ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་ནི། སངས་རྒྱས་ཀྱི་བཀའ་ཡི་དགོངས་འགྲེལ་ཉིད་དུ་གྱུར་པ་རྗེས་འཇུག་མཁས་པའི་བསྟན་བཅོས་ཡིན་ནོག། ད་བསྟན་བཅོས་བོ་ལ་ཡང་སྤྱིར་བཏང་ནི་བསྟན་བཅོས་མ་མང་པོ་ཞིག་ཡོད་མཁན་ནི་ནང་ནས་སྐབས་སུ་བབ་པ་ལ་ཐེག་ཆེན་ཐུན་མོང་མ་ཡིན་པའི་བསྟན་བཅོས། དེའི་ནང་ནས་ཀྱང་དེ་ནི་རྒྱ་གར་གྱི་མཁས་པ་སློབ་དཔོན་ཞི་བ་ལྷས་དེ་ནི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པོ་ཡིན་ཀྱང་ཞུ། ད་དེ་བོ་ལ་ཡང་ཐོག་མཐའ་བར་གསུམ་གྱི་སྒོ་ནས་དགེ་བའི་རྒྱན་ཡོད་པ་ལ་ཐོག་མར་དགེ་བ་ཀླད་ཀྱི་དོན་ལ། ད་ང་དང་བསྟན་བཅོས་བརྩམས་པ་ལ་འཇུག་པའི་ཡན་ལག་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་ལ། བསྟན་བཅོས་ལ་རང་བཞིན་ངོ་ཤེས་པ། དེ་ནས་ཐ་མར་དགེ་བ་མཇུག་གི་དོན་ལ་མཇུག་ཡོངས་སུ་རྫོགས་པའི་བྱ་བ་བཤད་པ་སོགས་ཏེ་སྣ་ཁ་གསུམ་ཡོད་མཁན་ནི་ནང་ནས་བསྟན་བཅོས་བརྩམས་པ་ལ་འཇུག་པའི་ཡན་ལག་པོ་ཞུ་ཚར་ཏེ། བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་ངོ་གསུངས་པའི་གནས་སྐབས་སུ་ནང་ཡིན་ནོག། ད་དེ་བོ་ལ་ཡང་ང་དང་བྱང་ཆུབ་ཀྱི་སེམས་རིན་པོ་ཆེ་མ་སྐྱེས་པ་སྐྱེ་བར་བྱེད་པའི་ལེའུ་གསུམ། དེ་ནི་ང་དང་སྐྱེ་བ་མི་ཉམས་པར་བྱེད་པའི་ལེའུ་གསུམ། མི་ཉམས་པ་གོང་ནས་གོང་དུ་འཕེལ་བར་བྱེད་པའི་ལེའུ་གསུམ། མཇུག་བསྔོ་བའི་ལེའུ་དང་བཅས་ཏེ་ལེའུ་10་ཡོད་མཁན་ནི་ནང་ནས་ང་དང་བྱང་ཆུབ་ཀྱི་སེམས་རིན་པོ་ཆེ་མ་སྐྱེས་པ་སྐྱེ་བར་བྱེད་པ་ལ། དེ་ནས་ལེའུ་དང་པོ་བྱང་ཆུབ་སེམས་ཀྱི་ཕན་ཡོན་བསྟན་པ་དང་། ལེའུ་གཉིས་པ་མི་མཐུན་ཕྱོགས་སྡིག་པ་བཤགས་པའི་ལེའུ་དང་། གསུམ་པ་མཐུན་ཕྱོགས་བྱང་ཆུབ་ཀྱི་སེམས་ཡོངས་སུ་བཟུང་བའི་ལེའུ་གསུངས་ཏེ་སྣ་ཁ་གསུམ་ཡོད་མཁན་ནི་ནང་ནས། འོ་ད་ང་དང་ལེའུ་གསུམ་པ་མཐུན་ཕྱོགས་བྱང་ཆུབ་ཀྱི་སེམས་ཡོངས་སུ་བཟུང་བའི་ལེའུ་ཞུ་མཁན་པོ་ཡིན་ནོག། ད་དེ་ཙོགས་སི་ལེའུ་ལ་ཡང་ལེའུའི་གཞུང་བཤད་པ་དང་མཚན་བསྟན་པ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས་ལེའུའི་གཞུང་བཤད་པའི་སྐབས། གཞུང་བཤད་པ་དེ་བོ་ལ་ཡང་སྦྱོར་བ་སྔོན་དུ་འགྲོ་བའི་ཆོས། དངོས་གཞི་དམ་བཅའ་བ། མཇུག་རང་གཞན་དགའ་བ་བསྒོམ་པ་ཟེར་ཏེ་སྣ་ཁ་གསུམ་ཡོད་མཁན་ནི་ནང་ནས། འོ་ད་དེ་ནི་ང་དང་སྦྱོར་བ་སྔོན་དུ་འགྲོ་བའི་ཆོས་དང་དངོས་གཞི་དམ་བཅའ་བ་གཉིས་ཀ་ཞུ་ཚར་ཏེ་མཇུག་རང་གཞན་དགའ་བ་བསྒོམ་པའི་གནས་སྐབས་སུ་ནང་ཡིན་ནོག། ད་དེ་ཙོགས་སུ་མཇུག་རང་གཞན་དགའ་བ་བསྒོམ་པ་དེ་ལ་ཡང་རང་དགའ་བ་བསྒོམ་པ་དང་གཞན་དགའ་བ་བསྒོམ་པ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས། འོ་ད་ང་དང་རང་དགའ་བ་བསྒོམ་པ་ཞུ་མཁན་པའི་ནང་ང་ཡིན་ཀྱང་ཞུ། ད་དེ་བོ་ལ་ད་ང་དང་མང་ཉུང་ཅིག་ཞུ་ཚར་ཏེ་ད་དེ་རིང་དེ་ཁ་ནས་འགྲོ་བའི་མི་ཤེས་རབ་རིབ་དག། སྤྱི་ཆེན་ཉི་མ་ཆེན་པོ་ཡིན་གསུང་བ་མཛད་དེ་འདུག་པ། ད་ཀ་བོ་ང་དང་དབྱེ་བའི་གནས་སྐབས་སུ་ནང་འགྲོ་བའི་སེམས་ཅན་ཚང་མའི་རྒྱུད་ལ་དེ་ནི་ང་དང་ད་སྒྲིབ་པ་མ་མང་པོ་ཞིག་ཡོང་ང་ནོག་པ་ང་དང་། ད་སྒྲིབ་པའི་ནང་ནས་ཡང་མདོར་བསྡུས་ཏེ་དེ་ནི་ང་དང་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ་ཟེར་ཏེ་སྣ་ཁ་གཉིས་སི་ནང་ང་འདུ་བ་ནོག། འོ་ད་དེ་བའི་ནང་ནས་དེ་ནི་ང་དང་ཉོན་སྒྲིབ་ཞུ་མཁན་པོ་ཐར་པ་དང་ཐམས་ཅད་མཁྱེན་པའི་ཡིན་སྐད་ནང་ནས་གཙོ་བོ་དེ་ནི་ང་དང་ཐར་པ་ཐོབ་ཅེས་ལ་གེགས་བཅོ་མཁན། ཡང་ང་དང་ཐར་པ་མ་ནས་ཐོབ་མ་བཅུག་པ་ཁོའི་འགལ་རྐྱེན་བཏང་མཁན་པོ་ལ་ཉོན་མོངས་པའི་སྒྲིབ་པ་ཞུ་ཀྱག། ནས་ཤེས་བྱའི་སྒྲིབ་པ་ཞུ་ན་མཉམ་པོ་ཐར་པ་དང་ཐམས་ཅད་མཁྱེན་པའི་གཉིས་ཀའི་ནང་ནས་གཙོ་བོ་དེ་ནི་ང་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་ལ་ གེགས་ཅོ་ཁན་ཞུ་ནང་ཡ་ཁོའི་འགལ་སྐྱེལ་བཏང་ཁན་བེ་ཞེས་ཏེ་ཏེ་བོ་ལ་ཏེ་ང་དང་ཤེས་བྱའི་སྒྲིབ་པ་ཞུ་ནོག་ཁ་ན་ལེ། སོང་པ་སང་ད་ང་དང་འགྲོ་བ་སེམས་ཅན་ཚང་མའི་རྒྱུད་ལ་ང་དང་ཐམས་ཅད་མཁྱེན་པ་ལ་ང་དང་གཙོ་བོ་བར་དུ་གཅོད་ཁན་ནི་ཞུ་ནང་ཡ་མེད་ན་ང་དང་ཐམས་ཅད་མཁྱེན་པ་ཐོབ་མ་བཅུག་ཁན་ནི་ཏེ་ནེ་ཏེ་སྒྲིབ་པ་བོ་ཏེ་ང་དང་གཙོ་བོ་ང་དང་ཏེ་སྒྲིབ་པ་བོ་ལ་གོ་དགོས་ས་ཀྱང་སོང་པ་སང་འགྲོ་བའི་ཏེ་ནེ་ང་དང་ཅི་ལོ། འགྲོ་བའི་མི་ཤེས་པ་ཞུ་ཁན་ནི་མི་ཤེས་པའི་སྒྲིབ་པ་བོ་འོ་ཏེ་སྒྲིབ་པ་བོ་ལ་གོ་དགོས་ས་ཀྱག། སོང་པ་སང་ནི་ད་ཏེ་ཙོགས་སེ་ཏེ་ནེ་ང་དང་མི་ཤེས་པའི་སྒྲིབ་པ་བོ་ཀ་བོ་ང་དང་རབ་རིབ་ཨིན་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་རབ་རིབ་ཞུ་ན་ཅི་ཞུ་ཡོད་ཀྱག་ཞུ་ན། སེམས་ཅན་ཚང་མའི་རྒྱུད་ལ་ཏེ་ཙོགས་སེ་ང་དང་ཤེས་བྱའི་སྒྲིབ་པ་བོ་ཡོད་པ་སང་ཏེ་ཤེས་བྱའི་སྒྲིབ་པ་བོའི་ཏེ་ནེ་ང་དང་ད་གཙོ་བོ་ཀ་བོ་ང་དང་ཐམས་ཅད་མཁྱེན་པ་ཐོབ་པར་བྱེད་པ་ལ། ཏེ་ནེ་ལམ་ག་ཟུག་ཞིག་གི་ཕི་ཡ་འགྲོ་དགོས་ཤེས་མེད། གཉེན་པོ་ག་ཟུག་ཞིག་བསྟེན་དགོས་ཤེས་ཡོད་མེད། ཏེ་བསྟེན་སྟངས་བསྟེན་ལུགས་ག་ཟུག་ཞིག་ཨིན་མིན་བོ་གཙོ་བོ་ཤེས་རབ་དང་འབྲེལ་ཡོད་ཁན་ནི་ཐོག་པའི་ཁ་ན་ང་དང་འོ་ད་བསྟེན་དགོས་ས་ནོག་པ། སོང་པ་སང་ཏེ་ཙོགས་སེ་ཤེས་རབ་པོ་ང་དང་རྒྱུད་ལ་སྐྱེ་མ་བཅུག་པ་ཞུ་ནོག། ད་སྐྱེ་མ་བཅུག་ཁན་ཨིན་ཁན་བེ་ཞེས་ཏེ་ད་མི་ཤེས་པ་རབ་རིབ་པ་གྱུར་ཏེ་ཡོད་ནོག། ཀ་བོ་ང་དང་མུན་པ་ཙོགས་པ། སོང་པ་སང་ད་ཨི་ཙོགས་སི་མུན་པ་རབ་རིབ་ཡོད་ཁན་བོ་གཙོ་བོ་ཀ་བོ་ང་དང་ཤེས་བྱའི་སྒྲིབ་པ་གོ་དགོས་ཤེས་ཨིན་ཁན་བོའང་ཏེ་ནེ་ང་དང་ད་དཔེར་ན་དག་ས་ང་དང་སྦྱིན་པ་ཞིག་རྩ་ལ་ཡོད་ན་ཡང་སྦྱིན་པ་བོ་ཏེ་ནེ་ང་དང་ད་འཁོར་གསུམ་རྣམ་པར་མི་རྟོག་པའི་སྦྱིན་པ་ཞིག་སལ་དགོས་ས་ནོག་པ། ཏེ་ནེ་ཏེ་ཙོགས་སེ་འཁོར་གསུམ་རྣམ་པར་མི་རྟོག་པའི་སྦྱིན་པ་ང་དང་བཏང་མ་ཐུབ་པ། ཡ་ཏེ་ན་ཙོགས་ང་དང་དགེ་བ་ཅི་དང་ཅི་ཞིག་མཛད་ད་ཡོད་ན་ཡང་འཁོར་གསུམ་རྣམ་པར་མི་རྟོག་པའི་རྩིས་ཟིན་པའི་ཏེ་ནེ་ང་དང་དགེ་བ། ཡ་མེད་ན་ང་དང་ཤེས་རབ་བི་རྩིས་ཟིན་ཏེ་ཡོད་ཁན་ནི་སྟོང་ཉིད་དེ་ལྟ་བ་ནང་འབྲེལ་ཡོད་ཁན་ནི་དགེ་བ་ཞིག་བསགས་དགོས་ས་ཀྱག་པ། ད་ཏེ་ཙོགས་སེ་དགེ་བ་བོ་བསགས་མ་ཐུབ་ཁན་ནི་ཨིན་ཁན་བེ་ཞེས་ཏེ་བོ་ཏེ་ནེ་ང་དང་འོ་ཙོགས་པ་ད་ཤེས་བྱའི་སྒྲིབ་པ་ནང་ཏེ་ནེ་འབྲེལ་ཡོད་ཁན་བེ་ཞེས་ཏེ་ཤེས་བྱའི་སྒྲིབ་པ་བེ་ཞེས་ཏེ་ང་དང་བསགས་ཐུབ་པ་མེད་ཀྱག། ད་ཏེ་སོང་པ་ཏེ་ནེ་ང་དང་འཁོར་གསུམ་རྣམ་པར་རྟོག་པ་གང་དེ་ནི་ཤེས་བྱའི་སྒྲིབ་པར་འདོད་ཟེར་ཏེ་གསུངས་པ་མཛད་ཁན་ནང་བཞིན་ནི། ད་ང་དང་བཏང་ཅེས་ཅན་ཏེ་ནེ་ང་དང་སྦྱིན་པ་བཏང་ཅེས་ཅན་ནང་སྦྱིན་པ་བཏང་སའི་ཏེ་ནེ་ང་དང་བཏང་ཁན་ནི་རང་གི་མི་སྦྱིན་པ་ཏེ་ནེ་བཏང་ཅེས་ཅན་ནི་ཅ་ལག་ཡ་བཏང་སའི་ཡུལ་འོ་ཏེ་ཙོགས་སེ་ཏེ་ནེ་ང་དང་ཏེ་བོ་ལ་བདེན་པར་ཞེན་པའི་ཡུལ། ད་ང་དང་བདེན་ཞེན་ནི་དམིགས་པ་ཏེ་ང་དང་ཅིག་རང་བཞིན་ནི་གྲུབ་སྟེ་ཡོད་ཁན་ནི་བསམ་བློ་མང་པོ་ཞིག་འཁོར་ཏེ་ཨིན་པ་སང་ན་འོ་ཏེ་ཙོགས་སེ་ཏེ་ནེ་ང་དང་ཏེ་བེ་ཞེས་ཏེ་ད་གཙོ་བོ་སྒྲིབ་པ་བོ་ང་དང་ཡོད་པ་སང་ད་འགྲོ་བའི་མི་ཤེས་པའི་རབ་རིབ་པའི་སྒྲིབ་པ་ཡོད་ཟེར་ཏེ་གསུངས་པ་མཛད་ཀྱག། ད་ཏེ་ཙོགས་སེ་རབ་རིབ་པའི་སྒྲིབ་པ་བོ་ང་དང་སྤངས་ས་ན་ཉམ་པོ་ད་ཅི་བྱིན་གསུངས་འདུག། ད་ཏེ་རབ་རིབ་པའི་སྒྲིབ་པ་ཡོད་ཁན་བོ་ཅི་བྱིན་ཞུ་ན་ཏེ་ནེ་མ་ནེ་རྩ་བ་ནེ་ཞུ་ནོག། ད་ཅིས་པ་ཀ་བོ་ཅི་ནས་ཀྱང་ག་ཟུག་པ་ང་དང་རྩ་བ་ནེ་ཁོའི་མ་ནེ་བ་དྲག་ནེ་ཕན་ལ། ཏེ་ནེ་མ་ནེ་དྲུང་ནས་འབྱིན་པ་ཞུ་ཡོད་ཀྱག། ད་དྲུང་ནས་འབྱིན་པ་ཞུ་ན་བ་དག་ཁོ་རང་མ་ནེ་ཕུད་དེ་བཏང་ཙོགས་མ་ནེ་མེད་ཁན་ཅོ་བ་ཙོགས་ཧ་ལ་ལེ། འོ་ཏེ་ཙོགས་པ་ཏེ་ནེ་ད་ཏེ་ཙོགས་སེ་བ་དྲག་པོ་ཁོ་རང་ཕུད་དེ་མེད་ཁན་ཅོ་ཅེས་སི་སྒྲིབ་པ་བོ་མེད་ཁན་ཅོ་ཅེས་ལ། ཏེ་ནེ་ཀ་བོ་ད་ཉི་མ་ཆེན་པོ་བཞིན་ཞུ་སེ་ད་དེ་རིང་ང་དང་མུན་པ་ཞིག་ཡོད་དེ་ནོག་པ། ཏེ་ཙོགས་སེ་རབ་རིབ་པའི་མུན་པ་བོ་སེལ་ཁན་བོ་ལ་ཏེ་ནེ་ད་ང་དང་རབ་རིབ་པའི་མུན་པ་ཏེ་བོ་སེལ་ཅེས་སི་ཕི་ཡ་ད་སེལ་ཁན་ནི་འོད་པོ་ཁྱེར་ཏེ་ན་འོད་ཆུང་ངུ་ཅིག་ཡོད་ན་འགྲིག་ག་མི་ཀྱག། ད་འོད་མ་ཆེན་མོ་ཞིག་དགོས་ས་ཀྱག། ཏེ་ཙོགས་སེ་རབ་རིབ་པའི་མུན་པ་ཚང་མ་རྩ་བ་ནེ་མེད་ཁན་ཅོ་ཅེས་སི་ཕི་ཡ། སོང་པ་སང་ནི་སྤྱི་ཡོངས་ནེ་ཏེ་ནེ་ང་དང་ནམ་མཁའ་ཤར་ཁན་ནི་ཉི་མ་བོའི་འོ་ད་ཅི་ཅོ་ནོག་ཞུ་ན་ང་དང་མུན་པ་བོ་སེལ་ཐུབ་བ་ནོག་པ། ཨིན་ནའང་ཏེ་ཙོགས་སེ་མུན་པ་སེལ་ཐུབ་ཅེས་ཅན་པོ་ཁོ་སྐབས་ཐོག་སྐབས་ཐོག་ཞིག་ག་ཀ་བོ་ནམ་མཁའི་ཏེ་ནེ་ཉི་མ་ཀ་རུ་ཤར་རེ་ཀ་རུ་ཉི་མའི་འོད་ཕོག་ག་ཏེ་བོའི་ཁ་མ་ནེ་སེལ་ཐུབ་བ་མ་ནོག་པ། ད་ཏེ་ཙོགས་ཤིག་མ་ནེ་མེན་པ། ད་དག་ས་ཏེ་ཉི་མ་བོ་ཉི་མ་ཆེན་པོ་ཞུ་སེ་ཏེ་ནེ་ང་དང་ཕི་ལོག་གི་ཏེ་འོད་སེལ་ཁན་ནི་ཉི་མ་ནང་གློག་འོད་ཙོགས་ཤིག་མེན་པ། ང་དང་ནང་རང་གི་སེམས་སི་ནང་ཡོད་ཁན་ནི་སྒྲིབ་པ་ཏེ་ནང་ནའང་ཏེ་ནེ་ང་དང་བག་ཆགས་སི་སྒྲིབ་པ་ཏེ་ནང་ནའང་ང་དང་ཤེས་བྱའི་སྒྲིབ་པ་གཙོ་བོ་ཀ་བོ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་ལ་བདེན་པའི་ཁོའི་ང་དང་གེགས་ཅོས་ཏེ་བོར་རེད། ཏེ་ཙོགས་སི་སྒྲིབ་པ་བོ་ཁོ་རང་མེད་ཁན་ཅོ་ཅེས་སི་ཕི་ཡ་ང་དང་ཉི་མ་ཆེན་མོ་ཞིག་རང་གི་སེམས་སི་ཐོག་པའི་ཁ་ཤར་དགོས་ཟེར་ཟེར་ཏེ་གསུངས་པ་ཟེར་ཏེ་ཡིན་ཀྱག་ད། ད་རང་གི་སེམས་ཐོག་ག་ཤར་དགོས་ཤེས་ཅན་ནི་ཉི་མ་བོ་ན་སེམས་མེད་ན་ཤར་དགོས་ཤེས་ཅན་ནི་ཅི་ཡིན་ཀྱག་ཞུ་ན། འོ་ད་ཏེ་ནེ་ད་སྔོན་ལ་ང་དང་གསུངས་པ་མཛད་ཁན་ཙོགས་ལ། བྱང་ཆུབ་པའི་སེམས་ནང་འབྲེལ་ཡོད་མཁན་ནི་དེ་ནི་ཉམས་ལེན་ཅིག་སྟོང་ཉིད་རྟོགས་པའི་ལྟ་བ་ནང་འབྲེལ་ཡོད་མཁན་ནི་ཉམས་ལེན་ཅིག་ང་དང་རྒྱུད་ལ་སྐྱེ་ན་མཉམ་པོ་རང་རང་རྒྱུད་ལ་སྐྱེས་ཏེ་ཡོད་མཁན་ནི་དེ་ཉི་མ་སེར་པོ་ཉི་མ་ཆེན་མོ་བས་དེ་ནི་རང་རང་རྒྱུད་ལ་ཡོད་མཁན་ནི་དེ་ཀ་བོ་ང་དང་ཉོན་མོངས་པའི་སྒྲིབ་པ་མ་ཚད་པའི་ཤེས་བྱའི་སྒྲིབ་པའང་དེ་ནི་ང་དང་ད་བ་དག་རྣམས་ཁོ་རང་མེད་མཁན་བཅོས་སོ། རྩ་བ་ན་མ་ནི་མེད་མཁན་བཅོས་སོ། ཡང་སྐྱར་མ་ནི་སྐྱེ་མི་ཐུབ་ཅེས་ཅན་བཅོས་ཏེ། འོ་ད་དེ་བོ་ང་དང་སེལ་ཐུབ་ཅེས་ཅན་པོ་བྱང་ཆུབ་པའི་སེམས་ནང་དེ་ནི་སྟོང་ཉིད་དེ་ལྟ་བ་འབྲེལ་ཆེན་མོ་ཡོད་མཁན་ནི་ད་དེ་བོ་དེ་ང་དང་ཉམས་ལེན་སྤུས་ཀ་དག་པོ་ང་དང་རྒྱུད་ལ་སྐྱེ་དགོས་སོ་ནོག་ཟེར་ཏེ་གསུངས་པ་མཛད་དེ་ཀྱག། ད་དེ་ཙོགས་སེ་ཉམས་ལེན་པོ་རྒྱུད་ལ་སྐྱེ་ན། འོ་ད་དེ་ནི་ང་དང་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་དང་ཐར་པ་ཐོབ་ཅེས་དེ་ནང་ནའང་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་ལ་གཙོ་བོ་གེགས་བཅོ་མཁན་ནི་དེ་སྒྲིབ་པ་བོ་དེ་བས་མེད་མཁན་བཅོ་ཐུབ་བ་ནོག། ད་ཇི་བཞིན་ཉི་མ་ཆེན་པོ་བཞིན་གསུངས་པ་མཛད་དེ་ཀྱག་ཧ་ལ་ལེ། ད་དེ་སྟེང་ནས་དམ་ཆོས་མ་བསྲུབས་པ་ལས། མར་གྱི་ཉིང་ཁུ་ཕྱུང་བ་བཞིན་གསུངས་པ་མཛད་དེ་འདུག་པ། ད་ཨི་བའི་ནང་ང་དེ་ནི་ང་དང་ཡིན། ཅི་ཞིག་ཆོག་ག་རེད་ད། ད་སངས་རྒྱས་སི་དེ་ཙོགས་སི་གོ་འཕང་ཐོབ་ཅེས་ལ་ལས་སླ་མོ་མ་ནི་མེད་དེ་ནོག། ད་སངས་རྒྱས་སི་གསུང་བ་མཛད་མཁན་ནི་གསུང་ཆོས་ཚང་མ་གོ་མ་ད་ཐོས་པ་བཅོ་དགོས་ས་ནོག། སློབ་སྦྱོང་བཅོ་དགོས་ས་ནོག། དེ་ནི་སློབ་སྦྱོང་གཅིག་པུ་ཞིག་གི་ཁ་ནས་བོར་བཏང་ན་འགྲིག་ཅེས་ནོག་ཞུ་ན་འགྲིག་ཅེས་མིན་ཀྱག། ཀ་བོ་ང་དང་ཉམས་ལེན་ནི་ཐོག་པའི་ཁ་ཁྱོང་དགོས་ས་ཀྱག། དེ་ནི་ཀ་བོ་ཁྱེད་དང་ང་དང་སེམས་རྒྱུད་ལ་ཉོན་མོངས་ཆེན་མོ་ཡོད་པ་སང་དེ་ཉོན་མོངས་པ་ཚང་མ་མེད་མཁན་བཅོ་ཅེས་སི་ཕིའ་སྒོམ་མི་ཉམས་ལེན་ཚང་མ་ཁྱོངས་ཏེ་མེད་མཁན་བཅོ་ན་མེད་ནི་ཐོས་པ་གཅིག་པུ་ཞིག་གིས་ཉམས་ལེན་ཉོན་མོངས་པ་ཚང་མ་མེད་མཁན་བཅོ་ཅེས་ཁག་པོ་ཡིན་ཀྱག། ད་ཙམ་ཞིག་ང་དང་ཐོས་པ་རྒྱལ་ལ་ཡོང་བའི་དེ་བས་ཙམ་ཞིག་གིས་དེ་ནི་རང་ཡིན་དེ་ནི་མིའི་སྤྱོད་ལམ་ཁོ་རང་ཞི་བའི་རང་བཞིན་ཅན་འགྱུར་ཐུབ་ཅེས། འོ་དེ་ནི་ཙམ་ཞིག་ང་དང་སྒོམ་པའི་ཐོག་གི་ཁ་ཉམས་ལེན་ཁྱོང་ཐུབ་པའི་དེ་ཙམ་ཞིག་གིས་རང་སེམས་སུ་རྟོགས་པའི་ཁ་ཉོན་མོངས་པའི་སྒྲིབ་པ་ནང་ཤེས་བྱའི་སྒྲིབ་པ་ཚང་མ་ཀུ་ལེ་ཀུ་ལེ་དེ་ནི་ང་དང་མགོ་གནོན་བཅོས་ཏེ་མེད་མཁན་བཅོ་ཐུབ་པའི་ཀྱག་སོང་པ་སང་མཐུ་དག་ཞི་ཞིང་དུལ་བ་སྒོམ་དག་ཉོན་མོངས་ཆུང་བ་གསུང་བ་མཛད་དེ་ད་གཙོ་བོ་དེ་ཟུག་ཞིག་གི་ལམ་མེད་ཁ་ནི་ང་དང་ཚང་མ་འགྲུལ་དགོས་ཤེས་ཅན་མ་ཁག་ཆེན་མོ་ཡིན་ཀྱག་ཞུ། འོ་དེ་ཟུག་ཡིན་མཁན་པའི་བྱ་སེ་ད་སངས་རྒྱས་སི་གསུང་བ་མཛད་མཁན་ནི་གསུང་ཆོས་པོ་དེ་ནི་ང་དང་ཡིན་ད་བདེན་པའི་སངས་རྒྱས་སི་ད་བཀའ་དང་པོ་བདེན་པ་བཞི་ཡི་ཆོས་ཀྱི་འཁོར་ལོ་བསྐོར་བའི་གནས་སྐབས་སི་ནང་ང་གཙོ་བོ་དེ་ནི་ང་དང་ཡིན་ད་སེམས་ཅན་ཚང་མ་ལས་རྒྱུ་འབྲས་ཡོད་ད་ཧེ་མེད་ད་བསམ་མཁན་ནི་ཐེ་ཚོམ་ཡོད་པ་སང་དེ་ནི་བདེན་པའི་ལས་རྒྱུ་འབྲས་ཡོད་ཀྱག་ཟེར་ད་སངས་རྒྱས་བཅོམ་ལྡན་འདས་སི་འོ་ད་དེ་བདེན་པ་བཞི་ཡི་ཆོས་ཀྱི་འཁོར་ལོ་དེ་ནི་ང་དང་ད་གསུང་བ་མཛད་དེ་ནོག་པ། དེ་ཙོགས་སེ་དེ་ནི་ང་དང་ལས་རྒྱུ་འབྲས་པོ་བདེན་པ་རང་འདུག། ད་སངས་རྒྱས་སི་ཨི་ཙོགས་སེ་དེ་ནི་ང་དང་སྡུག་བསྔལ་ཡིན་མཁན་ནང་ང་ཞ་གོ་མ་རྒྱུས་མེད་ད་སྡུག་བསྔལ་ཡིན་མཁན་ནང་སྡུག་བསྔལ་རྒྱུ་ཡོད་མཁན་ནང་རྒྱུ་དེ་ནི་ང་དང་འགོག་དགོས་ཤེས་ཅན་ཡིན་མཁན་ནང་དེ་འགོག་སྟེ་དེ་ནི་ང་དང་ལམ་ངོ་མ་འོ་དེ་ནི་ལམ་བདེན་ནི་ཐོག་པའི་ཁ་ནི་ང་དང་འབྲས་བུ་ཚང་མ་དེ་བའི་ཁ་ནི་ང་དང་སྒྲུབ་ཐུབ་ཅེས་ཅན་ཡིན་མཁན་དོན་དག་ཚང་མ་དེ་བའི་ཁ་ནི་སྒྲུབ་ཐུབ་ཅེས་ཡིན་པ། འོ་དེ་ཟུག་གི་སངས་རྒྱས་སི་གསུང་བ་མཛད་པ་སང་ད་ཡོད་རང་བདེན་པ་རང་ཡོད་དེ་ཡིན་ཀྱག་བསམ་མཁན་ནི་ཡང་ང་དང་རྟག་འཛིན་ནི་བློ་ཤུགས་ཆེན་མོ་ཞིག་གི་ནང་བདེན་འཛིན་ནི་བློ་ཡོད་པ་སང་དེ་ཙོགས་སེ་དེ་ནི་བདེན་འཛིན་ནི་བློ་གཙོ་བོ་མེད་མཁན་ཆ་ཅེས་སི་ཕིའ་དེ་སངས་རྒྱས་བཅོམ་ལྡན་འདས་སི་ད་ཀ་བོ་ང་དང་ཡིན་བཀའ་བར་པ་མཚན་ཉིད་མེད་པའི་ཆོས་འཁོར་བོ་དེ་ནི་ཀ་བོ་ད་བདེན་པ་རང་བཞིན་མ་ནི་མེད་དེ་ནོག། ཕི་ལོག་ང་དང་མཐོང་ཆ་ཅན་ཅིག་ཡིན་ནའང་བདེན་པ་མ་གྲུབ་པ་ཡིན་ནོག་ལ། རང་ནང་ཡིན་སེམས་ཙོགས་ཤིག་ཡིན་ནའང་བདེན་པ་མ་གྲུབ་པ་ཡིན་ནོག་ཟེར་ཏེ་དེ་ནི་གཙོ་བོ་དེ་ནི་ང་དང་ཡིན། གཟུགས་སོགས་ཀྱི་ཆོས་ཡིན་འགྲོ། ནང་འཛིན་པའི་སེམས་དང་འབྲེལ་ཡོད་མཁན་ཡིན་འགྲོ། ཅི་ཚང་མ་དེ་ནི་རང་བཞིན་ཁོ་རང་ངོ་བོ་མ་གྲུབ་པ་ཡིན་ནོག་ཟེར་ཏེ་གསུང་བ་མཛད་དེ་ད་སྟོང་ཉིད་དེ་ལྟ་བ་གཙོར་བཏོན་བཅོས་སེ་དེ་ནི་བདེན་པ་ཀ་བོ་ང་དང་བར་པ་མཚན་ཉིད་མེད་པའི་ཆོས་འཁོར་བོ་སྐོར་ར་མཛད་དེ་ནོག་པ། གསུང་ཆོས་པོ་སལ་ལ་མཛད་དེ་ནོག་པ། ད་དེའི་སྟེང་ནས་དེ་ནི་ང་དང་ད་བདེན་པའི་རང་སྟོང་པ་ཡིན་ན་དེ་ནི་སྟོང་པ་སྟོང་རྐྱང་ཅིག་ཙོགས་ཤིག་ཡིན་ཀྱག་ཧེ་བསམ་མཁན་ནི་ཡང་བསམ་པའང་མང་པོ་འཁོར་བ་སང་དེ་ནི་སྟོང་པ་སྟོང་རྐྱང་ཙོགས་ཤིག་མ་ནི་མེན་པ་ཅང་གང་མེད་མཁན་ཅིག་མེན་པ། དེ་ནི་ལས་རྒྱུ་འབྲས་ཡོད་ན་ཡང་རང་བཞིན་མ་གྲུབ་པའི་ཚུལ་དུ་ཡོད་པ། རང་བཞིན་མ་གྲུབ་པའི་གི་ཚུལ་གྱིས་ལས་རྒྱུ་འབྲས་ཅི་ཚང་མ་རང་བཞིན་ནི་ཁོ་རང་ང་དང་ཡོད་དེ་ཡིན་མཁན། འོ་དེ་ཙོགས་སུ་དེ་ནི་ང་དང་ད་མཐའ་ཐམས་ཅད་དང་བྲལ་ཏེ་ཡོད་མཁན་ནི་དེ་ནི་བདེན་པའི་ང་དང་ད་ཆོས་འཁོར་ཐ་མ་བོ་དེ་ནི་ང་དང་སངས་རྒྱས་བཅོམ་ལྡན་འདས་སི་གསུང་བ་མཛད་དེ་ཡིན་ནོག། སོང་པ་སང་འོ་ད་དེ་ཙོགས་སུ་སངས་རྒྱས་སི་གསུང་བ་མཛད་མཁན་དེ་ནི་ང་དང་འདུལ་བའི་སྡེ་སྣོད། དེ་ན་གཙོ་བོ་དེ་ནི་ང་དང་མདོ་སྡེའི་སྡེ་སྣོད་མངོན་པའི་སྡེ་སྣོད་རྣམ་པ་གསུམ་མེ་ན་གསུང་བ་མཛད་མཁན་ནི་དེ་ནི་བསླབ་པ་ཚུལ་ཁྲིམས་ཀྱི་བསླབ་པ། ཏིང་ངེ་འཛིན་གྱི་བསླབ་པ་ཤེས་རབ་ཀྱི་བསླབ་པ་དེ་ནི་ང་དང་ཀ་བའི་དེ་ནི་དེ་ཚང་མ་ང་དང་ཡིན་ཀ་བོ་ཉོན་མོངས་པའི་སྒྲིབ་པ་ཤེས་བྱའི་སྒྲིབ་པ། དེ་ནི་དེ་ནང་ན་དེ་ནི་ང་དང་དུག་གསུམ་མི་ནང་ན་བསྡུ་ན་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག། འོ་ད་དེ་ཚང་མའི་གཉེན་པོ་གྱུར་ཏེ་ཡོད་མཁན་ནི་ད་དམ་པའི་ཆོས་ཞུ་མཁན་པོ་དེ་བོ་ང་དང་གོ་དགོས་ཟེར་ཀྱག། སོང་པ་སང་ད་དེ་ཙོགས་སེ་དེ་ནི་ང་དང་དམ་པའི་ཆོས་པོ་ཁྱེར་ཏེ་ན། ད་སངས་རྒྱས་སི་འཁོར་ལོ་རྣམ་པ་གསུམ་མང་པོ་ཞིག་ག་བསྐོར་ཏེ་དེ་བས་ན་བསྡུས་ཏེ་ཡོད་མཁན་པོ། ད་དེ་ནས་ག་ཟུག་ང་ཏང་ད་སྙིང་པོ་དེ་ནས་དེ་བའི་ནང་ནས་དེ་ནས་སྙིང་པོ་ཁོ་རང་ང་ཏང་དོན་དག་མདོར་བསྡུས་ཏེ་ཁྱོང་ན་ཅི་བའི་ནང་བསྡུས་སོད་ཀྱང་ཞུ་ན། བྱང་ཆུབ་ཀྱི་སེམས་རིན་པོ་ཆེ་ཞུ་མཁན་པོ་ད་དེའུ་ན་འདུ་བ་ནོག། ད་འི་ཙོགས་སེ་བྱང་ཆུབ་ཀྱི་སེམས་པོ་ག་ཟུག་ཞིག་ཡིན་ཀྱང་ཞུ་ན་དཔེར་ན་འོ་མ་ནང་བཞིན་ཡིན་ཞུ་ནོག། ད་འོ་མ་མ་མང་པོ་ཞིག་ཀའོ་འོ་མའི་ནང་ན་དེ་ནི་འོ་མ་མ་མང་པོ་ཞིག་ང་ཏང་ཧྲུགས་ཏེ་ཧྲུབ་པ་ཞུ་མེད། ད་འོ་མ་མང་པོ་ཞིག་གི་དེ་ནི་ང་ཏང་ད་འོ་མ་བསྙལ་ཏེ་ང་ཏང་ཧྲུབ་ས་ནོག་པ། འོ་དེ་ཙོགས་སེ་འོ་མ་མང་པོ་ཞིག་བསྙལ་ཏེ་ཧྲུབ་ན་ཅི་ཕིང་ཡོང་ནོག་ཞུ་ན་དེ་ནི་འོ་མའི་སྙིང་པོ་མར། དེ་ནི་དེའུ་ང་ཏང་དེ་ནི་ང་ཏང་མིང་ང་ནོག་འོ་མའི་ནང་ནས། སོང་པ་སང་ན་ད་མར་རི་ནང་ནས་དེ་ནི་མར་རི་ཉིང་ཁུ་ཙོགས་པ་དེ་ནི་ང་ཏང་མར་ཞུས་ཏེ་དེ་ནི་ང་ཏང་མར་དྭངས་མའི་ནང་ནས་དྭངས་མ་ཉིང་ཁུ་དེ་ནི་ང་ཏང་ཕིངས་སེ་ཁྱོང་མཁན་ཙོགས། ད་དེ་ཙོགས་པོ་དཔེའུ་དེ་བོ་ཡིན་ནོག། ད་དེ་ན་ཙོགས་ལ་ད་ཅི་ནོག་ཞུ་ན་ད། བདེན་པའི་ང་ཏང་སངས་རྒྱས་བཅོམ་ལྡན་འདས་སི་བཀའ་དེ་ནི་ཙམ་ཞིག་གསུང་བ་མཛད་དེ་ཡོད་ན་དེ་ཚང་མར་བསྡུ་ས་གཙོ་བོ་དེ་ནི་ང་ཏང་བྱང་ཆུབ་པའི་སེམས་རིན་པོ་ཆེ་ཞུ་མཁན་འདི་བའི་ནང་འདུས་ཡོད་ཀྱག། ད་སོང་པ་སང་སངས་རྒྱས་སི་ཆོས་ཐམས་ཅད་ཀྱི་སྙིང་པོ་དེ་ན་དེ་ནི་ང་ཏང་བྱང་ཆུབ་པའི་སེམས་ཡིན་པ་སང་བྱང་ཆུབ་པའི་སེམས་པོ་དེ་ནི་ག་ཟུག་ང་ཏང་འོ་ད་འོ་མ་དཀར་པོ་ཙོགས་པ་དེ་ནི་དེ་བའི་ནང་ནས་དེ་ནི་ང་ཏང་འབད་བརྩོན་མང་པོ་ཞིག་བཅོས་ཏེ་ཟེར་ན་མཉམ་པོ་ད་ཐོས་པ་ནང་བསམ་པ་སྒོམ་པ་ཚང་མ་བཅོས་ཏེ་དེ་བའི་ཁ་ནས་མ་ནི་བྱང་ཆུབ་པའི་སེམས་ཟེར་མཁན་པོ་ལས་སླ་མོ་ཞིག་ང་ཏང་སྐྱེ་མ་ནོག་པ། འོ་དེ་ཙོགས་དེ་ནི་ང་ཏང་བྱང་ཆུབ་པའི་སེམས་རིན་པོ་ཆེ་རང་རྒྱུད་ལ་སྐྱེ་ཅེས་སི་ཕི་ཡ། བྱང་ཆུབ་པའི་སེམས་ནང་ན་སེམས་དྭངས་མ་ཀའོ་ང་ཏང་འོ་མ་དེ་ནི་ཀའོ་འོ་མ་མང་པོ་ཞིག་ཧྲུགས་ཏེ་མར་བིང་ངད་མར་ནང་ན་དེ་ནི་མར་མང་པོ་ཞིག་ཞུས་ཏེ་དེ་བའི་ནང་ན་མར་དྭངས་མ་འོ་ང་ཏང་བཙགས་ཏེ་ད་བཙགས་ཐག་བཅོས་ཏེ་མར་དྭངས་མ་ཞིག་ཡོང་བ་མེད་ར། འོ་དེ་ཙོགས་པོ་དེ་ནི་ང་ཏང་ཡིན་ད་བྱང་ཆུབ་པའི་སེམས་ནང་ན་དེ་ནི་ང་ཏང་བྱང་ཆུབ་པའི་སེམས་མཚན་ཉིད་པ་ཞུ་མཁན་པོ་ཡང་ན་བྱང་ཆུབ་པའི་སེམས་ངོ་མ་འོ་ཁོ་རང་ག་ཟུག་ཞིག་ཡིན་མིན་དེའོ་ཤོད་ཀྱང་ད། ད་དེ་ཙོགས་སེ་དེ་ནི་ང་ཏང་ཡོང་མཁན་ཙོགས་པ་འོ་མའི་ནང་ནས་མར་དྭངས་མ་བིངས་སེ་ཡོང་མཁན་ཙོགས་པ་ཞུ་ནོག། ད་ང་ཏང་སེམས་མི་ནང་ནས་ཡང་ཐོས་པ་ནང་བསམ་པ་སྒོམ་པ་བཅོས་ཏེ་བྱང་ཆུབ་པའི་སེམས་དྭངས་མ་འོ་རྒྱུད་ལ་སྐྱེ་དགོས་ས་ནོག། ད་དེ་འོ་ལ་དེ་ནི་ང་ཏང་ཡིན། ད་གཙོ་བོ་དོན་དག་པའི་ཁ་ནས་དེ་ནི་ང་ཏང་ཡིན། ད་དེ་ན་ཙོགས་པ་དེ་ང་ཏང་ཡིན་བསམ་བློ་གཙོ་བོ་ཅི་འཁོར་དགོས་ས་ཀྱག་ཞུ་ན་བྱང་ཆུབ་པའི་སེམས་སྐྱེ་ད་ན་མཉམ་པོ་དེ་ནི་ང་ཏང་ཡིན་སངས་རྒྱས་སི་གསུང་བ་མཛད་མཁན་གསུང་རབ་སྡེ་སྣོད། དེ་ནི་དེ་ཚང་མ་ལ་ཐོས་བསམ་སྒོམ་གསུམ་དེ་ནི་བཅོས་ཏེ་དེ་བའི་ཁ་ནས་དེ་ནི་ང་ཏང་ཤེས་རབ་པའི་དེ་ནི་ང་ཏང་བསླབ་པ་ཚུལ་བཞིན་དུ་དེ་ནི་ཀའོ་ང་ཏང་རང་རྒྱུད་ལ་སྐྱེ་དགོས་ས་ནོག། ད་དེ་འོང་ད་ཐོས་བསམ་སྒོམ་གསུམ་བཅོས་ཟེར་ན་དེ་ནི་ཧྲུབ་ཅེས་ཅན་ནི་སུས་ཧྲུབ་པ་ཀྱག། འོ་མ་འོ་ང་ཏང་མིའི་ཧྲུགས་ཏེ་འོ་མའི་ནང་ནས་མར་སྙིང་པོ་བིང་ང་ཙོགས་པ། དེ་ནི་ཧྲུབ་མཁན་པོ་ཅི་ཡིན་ཀྱག་ཞུ་ན་ད་ཤེས་རབ་དང་འབྲེལ་ཡོད་མཁན་ནི་དེ་ནི་ཐོས་བསམ་སྒོམ་གསུམ་བཅོ་དགོས་ས་ནོག་ཟེར་ཏེ་གསུང་བ་མཛད་དེ་ནོག་བདེན་པས། ད་སོང་པ་སང་སྤྱི་ཡོངས་ནས་ང་ཏང་ཁག་ཆེན་མོ་ཡིན་ནོག་པ། ད་སྔན་མ་ན་དེ་ནི་ང་ཏང་དབང་རྟུལ་དེ་ནི་དད་པའི་རྗེས་འབྲང་དང་དབང་རྣོན་ཆོས་ཀྱི་རྗེས་འབྲང་ནང་ནས་དབང་རྟུལ་དད་པའི་རྗེས་འབྲང་བཅོ་མཁན་རྐྱང་མ་ནི་མེད་ཀྱག། ད་སངས་རྒྱས་ལ་ཕྱག་འཚལ་དགོས་ས་ནོག། མཆོད་པ་འབུལ་དགོས་ས་ནོག། ད་དེ་ཟུག་ཞིག་ཡིན་ནོག་ཟེར་ར་ན་མཉམ་པོ་བདེན་པ་ཡིན་ནོག། མདང་ཁོང་ང་མོལ་ལ་མེད་ར་ཡིན་ནོག་ཟེར་ཏེ་ང་ཏང་ཕྱག་ཕུལ་ལ་ནོག། མཆོད་པ་ཕུལ་ལ་ནོག། ཡིན་ནའང་མདང་དེ་རིང་དེ་ནི་ཕྱག་འཚལ་དགོས་ཤེས་ཅན་ནི་དགོས་པ་རྒྱུ་མཚན་ཅི་ཡིན། མཆོད་པ་ཕུལ་དགོས་ཤེས་ཅན་ནི་དགོས་པ་རྒྱུ་མཚན་ཅི་ཡིན། སྐྱོད་ད་ལེ། ད་དེ་ན་ན་ང་ཏང་སྔོན་འགྲོ་སྐྱེལ་ལ་མཛད་མཁན་མང་པོ་ཡོད་དེ་ནོག། ལགས་ལ་དེ་ནི་སྔོན་འགྲོ་སྐྱེལ་དགོས་ཤེས་ཅན་ནི་དགོས་པ་རྒྱུ་མཚན་ཅི་ཡིན། འོ་དེ་ནི་ང་ཏང་ཕྱག་འབུམ་ཕྱག་འཚལ་དགོས་ཤེས་ཅན་ཅི་ཕིའ་འབུམ་ཕྱག་འཚལ་ཏེ་ནོག། མཎྜལ་འབུམ་ཕྱག་ཅི་ཕིའ་བཏང་སྟེ་ནོག། དེ་ནི་ང་ཏང་རྡོར་སེམས་འབུམ་ཕྱག་ཅི་ཕིའ་འཚལ་ཏེ་ནོག། བླ་མའི་རྣལ་འབྱོར་འབུམ་ཕྱག་ཅི་ཕིའ་འཚལ་ཏེ་ནོག། དེ་སྟེང་ནས་མིན་ན་ཕྱག་ཆེན་ངོ་སྤྲོད་ཅི་ཕིའ་མ་བཅོ་ཡིན་ནོག། དེ་ཚང་མ་མགོ་མ་མཁྱེན་དགོས་ཤེས་མ་ཁག་ཆེན་མོ། དེ་ནི་ང་ཏང་ཤེས་པའི་སྟེང་ནས་ཕྱག་ཕུལ་ལེ་འགྲོ། ཤེས་པའི་སྟེང་ནས་དེ་ནི་ང་ཏང་ཅི་ཞུ་ཆོག་ག་རེད་ད། སྡིག་སྒྲིབ་སྦྱོང་བྱེད་རྡོ་རྗེ་སེམས་དཔའི་སྒོམ་བཟླས་ཉམས་ལེན་བཅོ་འགྲོ། དེ་སྟེང་ནས་ཚོགས་གཉིས་རྫོགས་པ་མཎྜལ་ལི་ཁྲིད་ཉམས་ལེན་བཅོ་འགྲོ། བྱིན་རླབས་འཇུག་བྱེད་བླ་མའི་རྣལ་འབྱོར་ཉམས་ལེན་བཅོ་འགྲོ། འོ་ད་དེ་བོ་མ་ནས་འདྲ་ཆ་མེད་ཀྱག་ད། ཤེས་མ་ནས་མ་ཤེས་ས་ཧ་མ་ནས་མ་གོ་བ་ཐོ་མོ་མོ་མོ་ཐོམ་ཅིག་ཅིག་ཆ་རུག་ཟེར་ཏེ་མཇུག་མ་ནས་འགྲུལ་བཏང་མཁན་པོ་ནང་ཅིག་ཅིག་པོ་ཅི་ཕིའ་སོང་སྟེ་ཡིན། ཀ་བའི་དོན་དག་ག་སོང་སྟེ་ཡིན། ཀ་བོའི་ཧ་གོ་སྟེ་སོང་སྟེ་ཡིན་ཟེར་མཁན་པོ་ཧ་གོ་སྟེ་སོང་མཁན་ནང་ཧ་མ་གོ་བ་ཆ་མཁན་ཡིན་ཟེར་ན་མ་ཁྱད་ཡོད་དེ་ནོག། དེ་སོང་པ་ང་ཏང་བདེན་པའི་ཅིག་ཆོས་སི་ཉམས་ལེན་བཅོ་ནང་ཕི་ལོག་ནས་ཆོས་སི་ཉམས་ལེན་མི་གཅིག་ནང་གཅིག་ཡོད་པ་ལ་བཅོ་ཟེར་མཁན་ནི་དེ་གཅིག་པོ་ཞིག་མ་ནས་མིན་པ། ཁེངས་དྲགས་ཀྱི་བཞག་སྟེ་བཅོས་བཏང་མཁན་དེ་ཟུག་ཞིག་མ་ནས་མིན་པ། དགོས་པ་དང་རྒྱུ་མཚན་ཤེས་པའི་ཐོག་ནས་བཅོ་དགོས་ཤེས་མ་ཁག་ཆེན་མོ་ཡིན་ཀྱག། འོ་དེ་ཙོགས་ཤེས་ཤེས་སི་ཕིའ་ད་ང་ཏང་ཐོས་བསམ་སྒོམ་གསུམ་ལ་འཇུག་ག་ནོག། གཞུང་ང་བསླབ་པ་དེ་ནི་དཔེ་ཆ་ལྟ་དགོས་ས་ནོག། མེད་ནི་དཔེ་ཆ་མ་ལྟ། དེ་ནི་ཅིག་གི་དཔེ་ཆ་མི་སྦྱང་དཔེ་ཆ་མི་ཞུ། དཔེ་ཆ་དེ་ནི་ང་ཏང་མི་ལྟ། འོ་དེ་ནས་དེ་ཟུག་གི་དེ་ནས་ང་སློབ་སྦྱོང་དཔེ་ཆ་མི་ཅོ། དེ་ནས་ངས་ཆོས་ཉམས་ལེན་ཅོ་ཟེར་ན་ཡོང་ཆ་མེད་ཀྱག། ད་སོང་པ་དཔེ་ཆ་ཆོས་ཉམས་ལེན་ཅོ་ཅེས་ཟེར་བའི་དཔེ་ཆ་མེད་ཀྱག་མ་ལྟ་འོང་སོང་། ད་དྲང་པོ་མ་བཤད་པས། དཔེ་ཆ་ལྟ་སྟེ་མ་ནི་དཔེ་ཆ་ནང་ནས་ཉམས་ལེན་ཅོ་སྟངས་ཅོ་ཚུལ་པོ་ཚང་མ་ཤེས་ཡ་མ་ནོག། ལྷ་སྒོམ་སྟངས་སྒོམ་ལུགས་པོ་ཤེས་ཡ་མ་ནོག། བསྐྱེད་རིམ་རྫོགས་རིམ་ཟེར་མཁན་ན་དོན་དག་པོ་ཧ་གོ་བ་མ་ནོག། སོང་པ་སང་དཔེ་ཆ་ལྟ་སྟེ་དེ་ནི་ང་དང་ཉམས་ལེན་ནི་ཀ་ཁྱོང་བ་ན་དེ་ནི་དེ་བོ་བདེན་པས་ཨེ་རང་ང་དང་གོམ་པ་སྤོས་ཏེ་འགྲུལ་ལེ་ཟེར་མཁན་ཙོགས་ཤིག་ཡིན་ནོག། དེ་མིན་ན་ང་ཅག་གོམ་པ་མ་སྤོ་བ་འགྲུལ་ལེ་ཟེར་མཁན་ཙོགས་ཤིག་འགྱུར་ར་ནོག། འོ་དེ་སོང་པ་ད་དེ་ན་ན་གཙོ་བོ་དེ་ནི་སྔན་མ་ནང་ཙོགས་ལ་དེ་ནི་དབང་རྟུལ་དད་པའི་རྗེས་འབྲང་མ་ནི་མེན་པར་གཙོ་བོ་དེ་ནི་དབང་རྣོན་ཆོས་ཀྱི་རྗེས་འབྲང་ཅོ་དགོས་ཤེས་ཁག་ཆེན་མོ་ནོག། ད་དབང་རྣོན་ཆོས་ཀྱི་རྗེས་འབྲང་པོ་ཁྱེད་ད་ང་དང་གཙོ་བོ་དེ་ནི་བཀའ་བརྒྱུད་པའི་དེ་ནི་ད་བདེན་པའི་ང་དང་དད་པ་ཟེར་མཁན་པོ་རྩ་ཆེན་མོ་ཡིན་གསུངས་ན་མཉམ་པོ་དབང་རྣོན་ཆོས་ཀྱི་རྗེས་འབྲང་ཅོ་ན་དད་པ་མེད་མཁན་ནི་ཆོས་ཀྱི་རྗེས་འབྲང་ཅོ་དགོས་ས་ནོག་གསུངས་པ་མ་ནོག། དད་པ་ཡོད་པའི་ཐོག་ནས་དེ་ནི་ང་དང་ཆོས་ཀྱི་རྗེས་འབྲང་ཅོ་དགོས་ཤེས་ནོག་ཧ་གོ། སྐྱོ་ད་ལེ། ཅི་ཞུ་ན་ང་དང་དད་པ་དབང་ཤེས་པའི་ཐོག་ནས་དད་པ་སྐྱེ་དགོས་ཤེས་ཅན་དེ་དད་པའོ་དད་པ་ངོ་མའོ་དེ་ནི་དེ་བོ་ཡིན་ནོག་མ་ནི། དེ་ནི་དབང་རྟུལ་དད་པའི་རྗེས་འབྲང་ཟེར་ན་མཉམ་པོ་དབང་རྟུལ་ཡིན་ན་དད་པ་མ་ནི་མེད་མཁན་ཅིག་ཡིན་དགོས་ས་ནོག་ཟེར་མཁན་ནི་སྤེ་ར་མ་ནི་མ་ནོག། མ་ཤེས་པ་ཡང་ང་དང་རྒྱུས་མ་ཆགས་ཐོག་མ་མ་ཐོམ་ཆགས་མཁན་ངོ་ན་ཤོ་ནོག། ད་དེ་ཟུག་མ་ནི་མེན་པ་ང་དང་རྒྱུས་སོང་སྟེ་དབང་རྣོན་ཆོས་ཀྱི་རྗེས་འབྲང་ཅོ་དགོས་ཤེས་ཅན་མ་མ་ཁག་ཆེན་མོ་ཀྱང་ཅུ། འོ་དེ་ཙོགས་སེ་དབང་རྣོན་ཆོས་ཀྱི་རྗེས་འབྲང་ཀ་བོའི་ཆོས་ཀྱང་ཞུ་ན་ད་ཤེས་རབ་པའི་བསླབ་པ་དེ་ལ་བརྟེན་ཏེ་དེ་ནི་ང་དང་གཙོ་བོ་རིག་པའི་ཐོག་ནས་དེ་ནི་ང་དང་ད་རང་གི་བསམ་བློ་ལ་འགྱུར་བ་བྱུང་ཅེས་སི་ཕིའ་རིག་པའི་ཐོག་ནས་དེ་ནི་གཞུང་ང་བསླབ་པ་སློབ་གཉེར་ཅོས་ཏེ་དེ་བོའི་སྲུབ་དགོས་ས་ཀྱང་སྲུབ་ཅེས་སོ། དེ་ལ་དེ་ནི་ང་དང་ད་དེ་ནི་ཁ་བོ་ང་དང་ཆོས་ག་ཟུག་ཅོ་ཅེས་ཡིན་མཁན་ནི་དོན་དག་ཚང་མ་མཁྱེན་པ་སང་། འོ་ད་དེ་ལ་བརྟེན་ནས་དེ་ནི་ང་དང་ད་ཐོས་བསམ་སྒོམ་གསུམ་མའི་ནང་དུ་གཙོ་བོ་དེ་ལ་བརྟེན་ནས་བྱང་ཆུབ་པའི་སེམས་རིན་པོ་ཆེ་ཟེར་མཁན་པོའང་སྐྱེ་དགོས་ཤེས་ཟེར་ན་དགོས་པ་རྒྱུ་མཚན། དེ་ལ་བརྟེན་ནས་དེ་ནི་ང་དང་བདེན་པའི་གནས་ལུགས་པོ་དེ་བོའི་ཐོག་པ་ཁ་ནས་ཤེས་ཐུབ་བ་ནོག། ད་མངོན་སུམ་དུ་མཐོང་བ་མཐོང་ལམ་ཡེ་ཤེས་རྒྱུད་ལ་སྐྱེ་ཐུབ་ཅེས་ཅན་པོ་དེ་བོའི་ཁ་ནས་ཡོང་ང་ནོག། ད་མར་རི་ཉིང་ཁུ་འོ་མ་ཡོང་ང་ཙོགས་པ་དེ་ནི་ང་དང་དེ་ཙོགས་སེ་དེ་ནི་བྱང་ཆུབ་པའི་སེམས་བསྐྱེད་དང་འབྲེལ་ཡོད་མཁན་ནི་མཐོང་ལམ་མི་བདེན་པ་ཟེར་མཁན་པོ་དེ་བོའི་ཐོག་པའི་ཁ་ནས་ཐོབ་དགོས་ས་ནོག་ཟེར་ཏེ་ད་དོན་དག་གཙོ་བོ་དེ་བོ་གསུང་བ་མཛད་དེ་ནོག་ཁ་ན་ལེ། འོ་ཡ་ད་དེའི་སྟེང་ནས་དེ་ནི་ང་དང་ཡིན། འགྲོ་བའི་མགྲོན་པོ་སྲིད་པའི་ལམ་རྒྱུ་ཞིང་། བདེ་བའི་ལོངས་སྤྱོད་སྤྱད་པར་འདོད་པ་ལ། འདི་ནི་བདེ་བའི་མཆོག་ཏུ་ཉེར་གནས་ཏེ། སེམས་ཅན་མགྲོན་ཆེན་ཚིམ་པར་བྱེད་པ་ཡིན། ཟེར་ཏེ་གསུངས་ཟེར་ཏེ་འདུག་པ། ད་ཅི་ཡིན་ཀྱང་ཞུ་ན་འགྲོ་བའི་མགྲོན་པོ་ཞུ་ཟེར་དེ་ནི་ང་དང་སྲིད་པ་ཁམས་གསུམ་འཁོར་བའི་ནང་ད་ང་དང་གནས་སྐབས་ད་སྐྱེས་མ་ཚད་པ་ནི་སྐྱེས་ཚར་ཏེ་ནོག། ད་སྐྱེས་པ་སང་ད་འཁོར་བའི་ནང་དེ་ནི་སྡུག་བསྔལ་མ་མང་པོ་ཞིག་ཡོད་དེ་ནོག། ད་འཁོར་བའི་ནང་སྡུག་བསྔལ་མང་པོ་དེ་ནང་ན་ད་འཁོར་བ་ཚང་མ་བོར་དང་ད་ས་མིའི་ལུས་རྟེན་ཙོགས་ཤིག་ཡིན་ན་མི་ཡར་སྐྱེ་རྒ་ན་འཆི་ཡོད་སྡུག་བསྔལ། མི་སྡུག་པ་དང་འཕྲད་པའི་སྡུག་བསྔལ། སྡུག་པ་དང་བྲལ་བའི་སྡུག་བསྔལ། འདོད་པ་མ་རྙེད་པའི་སྡུག་བསྔལ། རྙེད་པ་སྲུང་དཀའ་བའི་སྡུག་བསྔལ། དེ་ཟུག་གི་སྡུག་བསྔལ་མ་མང་པོ་འདུག་པ། མི་ཡུལ་ལ་དཀའ་ངལ་ཆེན་མོ་མང་པོ་འདུག་པ། འོ་ད་དེ་ཙོགས་སེ་དེ་ནི་ང་དང་སྲིད་པའི་ཡི་ལམ་པའི་ཁ་ནས་ད་ང་དང་ཚང་མ་འཁོར་རིན་ཅིག་ན་ཡོད་ཀྱག། འགྲོ་ལེན་ཅིག་ན་ཡོད་ཀྱག། ཆེན་ཅིག་ན་ཡོད་ཀྱག། ད་སོང་པ་སང་རྒྱུ་ཞིང་། ད་ཡི་ཚང་མ་ཅི་ཕིའ་སོང་སྟེ་ནོག། ཅི་ཕིའ་འགྲུལ་ཏེ་ནོག། དེ་རིང་ང་ཐོག་ནས་དག་ས་ཕི་ཏོག་ཚུགས་པ་ཅི་ཕིའ་དཀའ་ངལ་འུ་རྒྱལ་རྣམས་སེ་ནོག་ཞུ་ན་དེ་ནི་བདེ་བ་ཐོབ་ཅེས་སི་ཕིའ་ཞུ་སྟེ་ནོག་ཨ། སོང་པ་སང་ནི་དེ་ནི་ང་དང་བོད་དེ་མཁས་པ་དགེ་འདུན་ཆོས་འཕེལ་ལས་གྲོག་མ་མིག་མེད་བདེ་བའི་ཆེད་དུ་རྒྱུ། ས་འབུ་རྐང་མེད་བདེ་བའི་ཆེད་དུ་རྒྱུ། མདོར་ན་འཇིག་རྟེན་ཐམས་ཅད་བང་བསྒྲིགས་ནས་གཅིག་དང་གཅིག་འབྱུང་བདེ་བའི་ཆེད་དུ་རྒྱུ་ཟེར་ཏེ་གསུངས་པ་ཟེར་ཏེ་འདུག། མིག་མེད་མཁན་ནི་འབུ་གྲོག་མ་ཞིག་ཡིན་ན་ཡང་ཁོ་ཚིར་ཚིར་ཚིར་ལ་མ་ནི་གྲལ་བསྒྲིགས་ཏེ་མ་ནི་ནར་ནར་ཆ་མི་རོ། དེ་ན་གཙོ་བོ་དེ་ནི་ང་དང་ས་གཡོ་བ་དེ་ནི་ང་དང་རྐང་པ་མེད་མཁན་ནི་འབུ་མང་པོ་དེ་ནི་མ་ནི་ཀ་ནས་ཀ་རུ་འགྲུལ་ལེན་གྱི་ནང་ཆ་ནོག། དེ་ཚང་མ་ཅི་ཕིའ་སོང་བཏང་སོང་ན་རང་རང་སོ་སོ་བདེ་བ་བཙལ་ཅེས་སི་ཕིའ་སོང་སྟེ་ནོག། དོན་དག་མདོར་བསྡུས་སེ་ཁྱོང་ན་ང་དང་མི་ཚང་མ་གཅིག་ནང་གཅིག་གི་སང་མགྱོགས་པ་གཅིག་ནང་གཅིག་གི་སང་བྲེལ་ལ་ཚ་བོ་བཅོས་ཏེ་ཆ་མི་ནོག། དེ་ཚང་མ་ཅི་ཕིའ་སོང་སོང་ཟེར་ན་བདེ་བ་བཙལ་ཅེས་སི་ཕིའ་སོང་སྟེ་ནོག་ཞུ་ནོག། ད་འོ་དེ་སོང་པ་སང་ད་བདེ་བ་ང་དང་བཙལ་ཅེས་སི་ཕིའ། ད་བདེ་བའི་ནང་ན་བདེ་བ་མང་པོ་ཀྱག། ད་གནས་སྐབས་པའི་བདེ་བ་ནང་མཐར་ཐུག་གི་བདེ་བ། མདོར་ན་ང་དང་མི་ཚང་མ་ཧ་མ་གོ་མཁན་པའི་རྗེས་སུ་གནས་སྐབས་པའི་བདེ་བའི་ཕིའ་བསམ་བློ་མང་ཆེ་རེ་འཁོར་ཏེ་གནས་སྐབས་པའི་བདེ་བ་བཙལ་ལ་ནོག། ད་དོན་དག་ངོ་མའི་ཐོག་ནས་ཆོས་ལ་སློབ་སྦྱོང་བཅོས་ཏེ་ང་ན་ཧ་གོ་ན་དེ་ནི་གནས་སྐབས་པའི་བདེ་བ་བཙལ་ལ་མ་ནོག། ཕུགས་སི་བདེ་བ་བཙལ་ལ་ནོག། མི་བསླབ་པ་སློབ་གཉེར་དེ་ནི་ཡོད་མཁན་ནང་ཤེས་ཡོན་ཡོད་མཁན་ནི་མི་བོ་ནི་ཕུགས་ལ་བསམ་བློ་བཏང་སྟེ་ལས་བཅོ་ནོག་མ་ནི་དེ་རིང་ནང་ཐོ་རེ་གཅིག་པུའི་ཕིའ་གྲོད་པ་འགྲངས་ཅེས་སི་ཕིའ་ལས་མ་ནི་བཅོ་ཡ་མེད་ཀྱག། ད་ཕུགས་ཟེར་ར་ན་མཉམ་པོ་ཕུགས་སི་བོ་ལ་ཡང་ང་དང་བསམ་བློ་མང་པོ་བཏང་ཆོག་ཀྱག། ད་ཕྲུ་གུའི་དོན་དག་ག་བསམ་བློ་བཏང་སྟེ་དེ་ལས་པོ་ལ་ཕུགས་ཟེར་ར་མ་ནོག། དེ་བང་ཅང་ཕུགས་ཆེན་མོ་ཞིག་མིན་ཀྱག། ད་ཕུགས་ངོ་མ་བོ་དེ་ནི་ང་དང་བདེན་པའི་ད་ཐོ་རེ་རང་ཤི་བའི་སྟིང་ནས་སྐྱེ་བ་འདི་གཅིག་པུ་མ་ནི་མིན་པར་སྐྱེ་བ་འདིའང་མ་འོངས་སྐྱེ་བ་ཐམས་ཅད་དུ། འཇིག་རྟེན་འཇིག་རྟེན་ལན་བདེ་དགོས་པ་ཀུན་འགྲུབ་འགྱུར་ཟེར་ཏེ་ད་དེ་ནི་ང་དང་སྤོ་ཏོ་དེ་བསྟོད་པ་འོ་ན་ན་གསུང་བ་མཛད་མཁན་ཙོགས་པ། སྐྱེ་བ་འདི་གཅིག་པུ་མ་ནི་མ་འོངས་པའི་སྐྱེ་བ། དེའང་འཇིག་རྟེན་དང་འཇིག་རྟེན་ལས་འདས་པའི་གི་སྐྱེ་བ་ཚང་མའི་ནང་དེ་ནི་རང་དང་བདེ་སྐྱིད་ལོངས་སྤྱོད་ཐོབ་ཅེས་སི་ཕི་ཡ། འོ་དེ་ཙོགས་པོ་ད་ཐོབ་ཅེས་ཅན་ངོ་མ་བོ་ད་རེས་བྱང་ཆུབ་པའི་སེམས་རིན་པོ་ཆེ་ཞུ་མཁན་ནི་དེ་བས་ཐོག་པའི་ཁ་ནས་ང་དང་མ་ནི་ང་དང་འཁོར་བ་ནས་ཐར་ཐུབ་པ་མ་ནོག། དེ་བས་ཐོག་པའི་ཁ་ནས་མ་ནི་ང་དང་ངན་སོང་ནས་གྲོལ་ཐུབ་པ་མི་རུང་བ། འོ་དེ་ནང་འབྲེལ་ཡོད་མཁན་ནི་ད་དེ་བདེ་བའོ། འདི་ནི་བདེ་བའི་མཆོག་ཏུ་ཉེར་གནས་ཏེ། སེམས་ཅན་མགྲོན་ཆེན་ཚིམ་པར་བྱེད་པ་ཡིན། ད་སེམས་ཅན་ཚང་མ་ད་ཀ་བོ་ང་དང་མགྲོན་ལ་འབོས་ཏེ་ཁྱོང་ངེ་ཞུ་ནོག། ད་དོན་དག་པོ་དེ་ནི་འཁོར་བའི་ནང་ད་མགྲོན་ལ་གནས་སྐབས་ང་དང་སླེབས་ཏེ་ཡོད་མཁན་ཙོགས་ཤིག་ཡིན་ནོག། ད་སྐྱེ་རྒ་ན་འཆིའི་སྡུག་བསྔལ་གཅིག་ན་གཅིག་གི་མ་མང་པོ་ཡོད་ཀྱག་པ། ད་དེ་ནང་ནས་ང་དང་བདེ་བ་མ་མང་པོ་ཞིག་དགོས་ཤེས་སུ་སེམས་མེད་ན་ཀུ་བདེ་བ་མང་པོ་དགོས་ཤེས་སུ། ད་དེ་བདེ་བ་ཡོད་མཁན་པོ་ངོ་མ་ཅི་ནོག་ཟེར་ན་དེ་ནི་ད་བདེ་བའི་ལོངས་སྤྱོད་ཟེར་མཁན་པོ་ལོངས་སྤྱོད་ཅེས་ཅན་པོ་ཀ་བོ་སེམས་མེད་ཐོག་པའི་ཁ་ནས་ལོངས་སྤྱོད་ཅེས་ཅན་ནི་བདེ་བ་ཅིག་དགོས་པ་སང་ཏིང་ངེ་འཛིན་ནི་བདེ་བ་ཞུ་མཁན་ནི་དེ་ནང་འབྲེལ་ཡོད་མཁན་ཚང་མ་ཡིན་ཀྱག་ད། ད་དེ་ཙོགས་སེ་ཏིང་ངེ་འཛིན་ནི་བདེ་བ་ཅིག་དགོས་ཤེས་ཡིན་ཀྱག། སེམས་མེད་ན་ང་དང་བདེ་བ་ཅིག་དགོས་ཟེར་ན་ཏིང་ངེ་འཛིན་ནི་ཉམས་ལེན་རྒྱལ་ལ་དགོས་ཟེར་ཀྱག། ཏིང་ངེ་འཛིན་ནི་བདེ་བ་དགོས་ཤེས་ན་དེ་ནི་ང་དང་སྒོམ་མི་ཉམས་ལེན་ཚིར་ཀ་འོ་ན་ཀ་འགྲུལ་དགོས་ས་ནོག། མ་ནི་གཞན་ང་དང་ད་ཏིང་ངེ་འཛིན་ནི་བདེ་བ་ཟེར་མཁན་པོ་ཐོབ་ཤེས་ལ་མ་ཁག་པོ་ཡིན་ཀྱག་ཞུ། ད་དེ་ཙོགས་སེ་ཐོབ་དགོས་ཤེས་ཅན་ནི་འདོད་པ་ཅན་རྣམས་ལ་ད་ཅི་དགོས་ཟེར་ཀྱག་ཞུ་ན། འདོད་པ་ལ་འདི་ནི་བདེ་བའི་མཆོག་ཏུ་ཉེར་གནས་ཏེ། སེམས་ཅན་མགྲོན་ཆེན་ཚིམ་པར་བྱེད་པ་ཡིན། ད་བྱང་ཆུབ་པའི་སེམས་ནི་དེ་ནི་ང་དང་ཐོག་པའི་ཁ་ནས་བདེ་བའི་ནང་ནའང་ད་བདེ་བ་ཐམས་ཅད་ཀྱི་ནང་ནས་བདེ་བའི་མཆོག་ཏུ་གྱུར་པ་དེ་བོ་ཡིན་ཞུ་ནོག། ད་འདི་ནི་བདེ་བའི་མཆོག་ཏུ་ཉེར་གནས་ཏེ། བྱང་ཆུབ་པའི་སེམས་ཀ་བོ་བདེ་བ་ཚང་མ་ཐོབ་ཅེས་སི་ཕྱིར་ནི་དེ་ནི་ཚང་མའི་སང་དེ་ནི་ང་དང་རྒྱལ་ཤོས་པོ་བྱང་ཆུབ་པའི་སེམས་རིན་པོ་ཆེ་གྱུར་ཏེ་ཡིན། གསུངས་པ་སང་ད་ཨི་བོ་ལ་དེ་ནི་ང་དང་ཙམ་ཞིག་བྱང་ཆུབ་པའི་སེམས་ནང་འབྲེལ་ཏེ་འདུག་ཐུབ་པ་ཡོད་ན། དེ་ནི་དེ་བདེ་བ་བོ་ཚང་མ་ཐོབ་པས་དེ་ཙོགས་སེ་དེ་ནི་ང་དང་ད་བདེ་བ་ཐོབ་ཅེས་སི་ཕི་ཡ་བྱང་ཆུབ་སེམས་བསྐྱེད་དེ་ཉམས་ལེན་པོ་ཉིན་ཞག་ཚང་མ་ཚུལ་བཅོས་ཏེ་དེ་ནི་ང་དང་ཨི་གནས་སྐབས་སི་ནང་བཅུ་བ་ཛ་ཞུ་ནོག་ད། དེ་ནི་ཨི་གནས་སྐབས་པའི་ནང་ང་དང་མིའི་ལུས་རིན་པོ་ཆེ་ཐོབ་པའི་གནས་སྐབས་པའི་ནང་ཨི་སྐྱེ་རྒ་ན་འཆིའི་སྡུག་བསྔལ་པོ་ནང་ཚང་མ་གདོང་ལེན་ནང་བྱང་ཆུབ་པའི་སེམས་ཐོབ་པའི་ཁ་ནས་བཅོ་ཐུབ་པའི་ཚེ་འདི་མ་ཚད་པའི་དེ་ནི་ང་དང་ད་སྐྱེ་བ་ཕྱི་མ་ཙོགས་ཤིག་ཡིན་ན་ཡང་དེ་ནི་མཐོ་རིས་སི་ལུས་རྟེན་ཚེ་རིང་བ་ནད་མེད་པ་ལོངས་སྤྱོད་ཆེ་བ་དབང་ཐང་ལོངས་སྤྱོད་ཆེན་མོ་དང་དབང་ཐང་དེ་ནི་ཆེན་མོ་ལ་སོགས་པ་དེ་ནི་དེ་ཙོགས་སེ་དེ་ནི་ང་དང་ལོངས་སྤྱོད་ཅན་དུ་འགྱུར་ཐུབ་ཅེས་ཅན་ནང་ཨི་བོ་ཡིན་ལ། དེ་བས་སང་ཚ་ལྷག་པའོ་བྱང་ཆུབ་པའི་སེམས་རིན་པོ་ཆེ་ཟེར་མཁན་པོ་ཉིན་ཞག་ཚང་མའི་ཉམས་ལེན་ནི་ཐོག་པའི་ཀ་ཁྱོང་ཐུབ་པ་ཡོད་ན་དེ་ནི་མཐར་ཐུག་སའི་བདེ་བ་ཐམས་ཅད་མཁྱེན་པའི་དེ་ནི་ང་དང་ཟག་པ་མེད་པའི་བདེ་བ་ཟེར་མཁན་པོ་ཐོབ་པའི་ཞུ་ནོག། ད་ཟག་མེད་ཡེ་ཤེས་རྒྱུད་ལ་སྐྱེ་ཐུབ་ཅེས་བྱས་ན་དེ་བོ་དེ་བས་ཁ་ནས་ཡོང་ངེས། ད་དེ་ཟུག་ཡིན་མཁན་པའི་རྗེས་སུ་མཆོག་ཏུ་ཉེ་བར་གནས་པ་སེམས་མཆོག་ཏུ་བདེ་བའི་གི་ནང་ན་མཆོག་ཏུ་ཉེ་བར་གནས་པ་དེ་དེ་བོ་ཡིན་ནོག། སེམས་ཅན་མགྲོན་ཆེན་ཚིམ་བྱེད་པ། ད་དེ་བོ་ཡོད་ན་དེ་ནི་ང་དང་འགྲིག་ཅེས་ནོག་པ། ད་རེས་སེམས་ཅན་ཚང་མ་མགྲོན་ལ་འབོད་དེ་ཁྱོང་མ་སོང་ས། ད་སེམས་ཅན་ཚང་མ་མགྲོན་ལ་འབོད་དེ་ཡོང་མཁན་ན་སྐབས་ང་དང་མགྲོན་ནི་ཚུལ་ལ་སླེབས་ཏེ་མགྲོན་པོའི་ཚུལ་ལ་སླེབས་ཏེ་ཡོད་མཁན་ཚང་མ། ད་དེ་ནི་ང་དང་བདེ་བའི་ནང་ན་མཆོག་ཏུ་གྱུར་པ་ཉེ་བར་གནས་པ་སེམས་ཅན་ཐམས་ཅད་མགྲོན་ལ་འབོད་པས་ད་སྲིད་པ་ཁམས་གསུམ་འཁོར་བའི་གི་སེམས་ཅན་ཚང་མ་དེ་ཙོགས་སེ་དེ་ནི་ང་དང་བདེ་བ་ནི་དགོས་ས་ནོག། བདེ་བ་དགོས་ས་ན་བྱང་ཆུབ་པའི་སེམས་རིན་པོ་ཆེ་རྒྱུད་ལ་སྐྱེ་ཐུབ་པས་ན་དེ་ནི་འཁོར་བ་ལས་ཐར་ཐུབ་པ་ནོག། ད་དེ་ནི་དེ་ན་གཙོ་བོ་དེ་ནི་ང་དང་སྟོང་ཉིད་རྟོགས་པའི་ལྟ་བ་ནང་འབྲེལ་ཡོད་མཁན་ཅིག་ང་དང་བྱང་ཆུབ་སེམས་དཔའི་ཉམས་ལེན་ཅིག་མཛད་ཐུབ་པ་ན་དེ་ནི་བདེན་པའི་ང་དང་འཁོར་བ་ནས་ཐར་བ་ཙམ་མིན་པ་ཐམས་ཅད་མཁྱེན་པའི་གོ་འཕང་རིན་པོ་ཆེ་ཐོབ་ཐུབ་པ་ནོག། དེ་ནི་དེ་བོ་ཐོབ་ན་ད་འགྲིག་ཅེས་ཡོད་དོ་ནོག། ཡང་ང་དང་ཅི་དགོས་ཤེས་ཡོད་དོ་ནོག་ཞུ་ནོག། ད་ཚིམ་པར་བྱེད་པ། བྱང་ཆུབ་པའི་ཚིམ་པར་བྱེད་ཅེས་པོ་ཅི་བའི་སེམས་བཅོ་བ་ཀྱག་ཟེར་ན་བྱང་ཆུབ་པའི་སེམས་རིན་པོ་ཆེ་ནང་སྟོང་ཉིད་དེ་ལྟ་བ་ནང་འབྲེལ་ཡོད་མཁན་དེ་བའི་ཐོག་པ་དེ་ནི་ང་དང་ནི་ཚིམ་བཅུག་ག་ནོག་ཟེར་ཏེ་ཞུ་ཡོད་ཀྱག་ཧ་ར་ལེ། འོ་དེ་ཚགས་པ་ད་ང་དང་རང་དགའ་བ་སྒོམ་པ་དང་གཞན་དགའ་བ་སྒོམ་པ་ཟེར་མཁན་གཉིས་ཀའི་ནང་ནས་རང་དགའ་བ་སྒོམ་པ་བོ་ཞུ་ཚར་ཏེ་ནོག། ད་ཨི་བའི་འཇུག་པའི་ཤོ་ལོ་ཀ་གཅིག་གཅིག་ཁྱེར་ཏེ་ན་གཞན་དགའ་བ་སྒོམ་པ་ཞུ་མཁན་པོ་ཡིན་ནོག་ཞུ། ད་གཞན་དགའ་བ་སྒོམ་པ་ལ། བདག་གིས་དེ་རིང་སྐྱོབ་པ་ཐམས་ཅད་ཀྱི། སྤྱན་སྔར་འགྲོ་བ་བདེ་གཤེགས་ཉིད་དང་ནི། བར་དུ་བདེ་ལ་མགྲོན་དུ་བོས་ཟིན་གྱིས། ལྷ་དང་ལྷ་མིན་ལ་སོགས་དགའ་བར་གྱིས། ཟེར་ཏེ་གསུངས་པ་མཛད་དེ་འདུག་པ། འོ་ད་ཨི་བའི་ཐོག་པའི་ཁ་ནས་ཅི་གསུངས་ཏེ་ཀྱག་ཞུ་ན། ད་དེ་མེད་ང་དང་སེམས་ཅན་ཚང་མ་མགྲོན་དུ་འབོད་ཟེར་ཏེ་དག་ས་ང་དང་སྔོན་ལ་ཞུས་ས། ད་སེམས་ཅན་མགྲོན་དུ་འབོད་ཟེར་ར་ནང་མཉམ་པོ་དེ་ནི་ང་དང་ད་དེ་ནང་འབྲེལ་ཏེ་ད་མགྲོན་དུ་འབོད་པ་ཙམ་མ་ཟད་པ་དེ་ནི་ང་དང་མགྲོན་དུ་འབོད་མཁན་པོ་སུ་ཡིན། ཧ་ལེ། དེ་ནི་དུས་ནམ་ཞིག་གི་ནི་ཕར་ལ་འབོད་དེ་ཡིན། དུས་ཙམ་ཞིག་གི་ཕི་ཡ་འབོད་དེ། ཡ། དེ་ནི་ང་དང་སུའི་མདུན་ལ་འབོད་དེ་ཟེར་ཏེ་ད་དེ་ཙོགས་པོ་གསུམ་ཡོང་ནོག། གསུངས་པ་སང་ནི་ད་ མགྲོན་དུ་འབོད་མཁན་པོ་སུ་ནོག་ཟེར་ན་ང་རང་ཡིན་ཞུ་ནོག་བདག་གིས། འབོད་མཁན་པོ་ད་ང་རང་རང་ཡིན། ག་བོ་ཁྱེད་ད་ན་ད་བྱང་ཆུབ་པའི་སེམས་རྒྱུད་ལ་སྐྱེས་ཏེ་ཡོད་མཁན་ང་རང་རང་ཡིན། འོ་ཡ་དེ་ནི་སུའི་ཕི་ཡ་དུས་ནམ་ཞིག་ནས་ཕན་ལ་འབོད་དེ་ཞུ་ན། དུས་ནི་དེ་ནི་ང་དང་ཡིན། དུས་པོ་ད། ད་དུས་དེ་རིང་ནས་བཏང་སྟེ་ད་ག་བོ་ཁྱེད་དེ་ན་ད་དུས་དེ་རིང་ནས་ཕན་ལ་དེ་རིང་ངས་འབོད་ཅེས་སི་འགོ་ཚུགས་བཅུག་ཡས། ད་ག་ཟུག་ཞིག་གི་ཕི་ཡ་འབོད་དེ་ཞུ་ན། ད་འབོད་ཅེས་པོ་ཁྱེད་དེ་ན་དེ་ནི་བདེན་པའི་ང་དང་སྐྱོབ་པ་ཞུ་མཁན་པོ་སངས་རྒྱས་ལ་གོ་དགོས་སོང་ད། སོང་པ་སང་། བདག་གིས་དེ་རིང་སྐྱོབ་པ་ཐམས་ཅད་ཀྱི་སྤྱན་སྔར། དེ་ནི་ག་ཟུག་ཞིག་གི་ཚུལ་ལ་འབོད་ཞུ་ན་ནི། དེ་ནི་སངས་རྒྱས་ཚང་མའི་མདུན་པའི་ཁ་ངས་འབོད་དེ། སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་སྐུ་མདུན་ལ་ངས་འབོད་དེ། འོ་ད་དེ་ནི། སངས་རྒྱས་སྤྱན་སྔར་ཞུ་ཟེར་ད་སངས་རྒྱས་ཚང་མའི་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་སྐུ་མདུན་ལ་ངས་འབོད་དེ་ཞུ་ཟེར་ཧ་ལ་ལེ། ད་ཅི་ཕི་ཡ་ཞུ་ན་ཁོང་ཚང་མ་ངས་དཔང་པོ་ཨ་ཅོས་ཏེ་འབོད་དེ་མེན་ན་ཡང་དེ་ནི་དེ་ཟུག་གི་ཆང་ཆུང་ཅིག་ཕི་ཡ་འབོད་དེ་མེད་ཅོ་ནོག་ད་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་དཔང་པོ་ཨ་ཅོས་ཏེ་ཁོང་ཚང་མའི་སྐུ་མདུན་ལ་དེ་ནི་ངས་འབོད་དེ། ད་འབོད་ཅེས་ཅན་པོ་འོ་ན་སུ་འབོད་ཅེན་ཁ་རེ་ད་ཁྱེད་རང་ཟེར་ར་ན་མཉམ་པོ་ད་འབོད་ཅེས་ཅན་པོ་དེ་ནི་ང་དང་ཡང་ད་ནམ་མཁའ་དང་མཉམ་པའི་སེམས་ཅན་ཚང་མའི་མགྲོན་ལ་འབོད་ཨེ་ཞུ་ནོག་ད་སེམས་ཅན་ཚང་མ་འབོད་ཅེན། འགྲོ་བ་སེམས་ཅན་ཐམས་ཅད་འབོད་དེ་ཅི་ཕི་ཡ་ཞུ་ན་ད་ཁྱེད་རང་འབོད་དེ་ཁྱོངས་སོ། དེ་ནི་འབོད་དེ་ཁྱོངས་སོ་ད་ཁྱེད་ཅི་བྱིན་རྒྱུ་བྱིན་པ་ཁྱེད་ཅི་བཏང་ཞུ་ན། དེ་ནི་ཅི་བྱིན་ཞུ་ན་དེ་ནི་མཐར་ཐུག་གི་བདེ་བ་བོ་ཁྱེད་དང་ཐོབ་ཅེས་སི་ཕི་ཡ་ངས་འབོད་དེ་ཞུ་ནོག་ད་བདེན་པའི་རང་དབྱེ་བའི་ཁ་ནས་དེ་ནི་ང་དང་དེ་རིང་ང་ལ་ཞུ་མཁན་ཙོགས་ག་བྱང་ཆུབ་པའི་སེམས་རྐྱང་པ་གཅིག་པོ་ཞིག་མ་ནི་མེན་པར་སྟོང་ཉིད་རྟོགས་པའི་ལྟ་བ་ནང་འབྲེལ་ཡོད་མཁན་ནི་བྱང་ཆུབ་པའི་སེམས་ཅིག་ངེས་འབྱུང་བྱང་ཆུབ་སེམས་ལ་གོམས་བྱས་ཀྱང་། སྲིད་པའི་རྩ་བ་བཅོམ་པར་མི་ནུས་པས། དེ་ཕྱིར་སྟོང་ཉིད་རྟོགས་པའི་ཐབས་ལ་འབད། ཟེར་ཏེ་གསུངས་མཁན་ནང་བཞིན་ན་སྟོང་ཉིད་རྟོགས་པའི་ལྟ་བ་ནང་བྱང་ཆུབ་པའི་སེམས་གཉིས་ཀ་ཟུང་འབྲེལ་ལས་ཐོབ་པའི་ཁ་ནས་དེ་ནི་ང་དང་ད་ཀ་བོ་དེ་ཉམས་ལེན་པོ་ཁྱོང་དགོས་ཤེས་ཅན་ནི་ནོག་སོང་པ་སང་འོ་དེ་བོ་ཐོབ་ཁྱོང་ན་དེ་ནི་ཅི་བྱུང་ཡོང་ནོག་ཞུ་ན་མཐར་ཐུག་གི་བདེ་བ་ཞིག་ཡོང་ནོག་ད། འོ་ཡ། སོང་པ་སང་། དེ་ནི་ང་དང་མཐར་ཐུག་གི་བདེ་བ་ཐོབ་ཅེས་སི་ཕི་ཡ། དེ་ནི་ངས་དེ་བོ་བདེ་བའི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ། སངས་རྒྱས་སི་གོ་འཕང་ནང་དེ་ནི་དེ་ཐོབ་ཅེས་སི་ཕི་ཡའང་དེ་ནི་ཀ་བོ་དེ་སེམས་ཅན་ཚང་མ་ནམ་ཞིག་མི་ཐོབ་དེ་དེ་ཚགས་པ་ཞུ་ནོག་ད་དེ་མ་ཐོབ་ཀྱི་བར་དུ་གནས་སྐབས་ཀྱི་བདེ་བ་ལ་མངོན་པར་མཐོ་བ་དང་ལྷ་མིའི་བདེ་བ་ཕུན་སུམ་ཚོགས་པ་དེ་ནི་དེ་བོ་ཚང་མ་ངས་བྱིན་ཅེས་སི་ཕི་ཡ། དེ་ནི་མགྲོན་དུ་འབོད། ད་སོང་པ་སང་ནི་བདེན་པས། དེ་ནི་ང་དང་ད་དེ་མགྲོན་དུ་འབོད་ཅེས་ཅན་ནི་དེ་ནི་འབོད་ཚར་བའི་སྟིང་ནི་ད་དེ་ནི་དགའ་བ་སྒོམ་ཅེས་སི་ཕི་ཡ་སུ་དགའ་བ་སྒོམ་སོང་ན་ལྷ་དང་ལྷ་མིན་ལ་སོགས་དགའ་བར་གྱིས་ཟེར་ནས་དེ་ནི་ང་གཅིག་པོ་ཙམ་མིན་པ་དེ་ནི་ངེད་ཅག་ལྷ་ལྷ་མིན་ཚང་མ་དགའ་བ་ཅོས་ཤིག་གེ་ཟེར་ཏེ་གསུངས་པ་མཛད་དེ་ཀྱང་། ད་དེ་ནི་ཡིད་དང་ལྷ་ནང་ལྷ་མིན་ཟེར་བའི་གནས་སྐབས་ཟེར་ན། ད་ལྷ་གཙང་མ་རིའི་ལྷ། དེ་ནི་ང་དང་དཔལ་མགོན་75ཟེར་ར་ཙོགས་དང་དཀར་ཕྱོགས་ཀྱི་སྐྱོང་བའི་ལྷ། དེ་ནི་ལྷ་དང་ལྷ་མ་ཡིན་ལ་སོགས་པ། ད་ལྷ་ལྷ་མ་ཡིན་ལ་དེ་ནི་ཡོད་མཁན་ནི་དེ་དེ་ནི་ང་དང་རིགས་ཅན་ཚང་མ་ཁྱེད་དེ་ན་དེ་ནི་ངེད་ཅག་ཚང་མ་དགའ་བ་ནང་ཐད་པོ་སྒོམ་ཤིག་གེ་ཟེར་ཏེ་གསུངས་པ་མཛད་ཀྱང་ཧ་ལ་ལས། འོ་ད་སོང་པ་སང་། ད་དོན་དག་ང་དང་ཡིན་པའི་ནང་དེ་ནི་ངས་དུས་དེ་རིང་ནས་ཕན་ལ་དེ་ནི་ང་དང་སངས་རྒྱས་དང་བྱང་ཆུབ་སེམས་དཔའ་ཚང་མས་དེ་ནི་ཀ་བོ་གདན་འདྲེན་ཞུས་ཏེ་ཁོང་ཚང་མའི་སྐུ་མདུན་ལ་ནམ་མཁའ་དང་མཉམ་པའི་སེམས་ཅན་ཚང་མ་ངེད་ཅག་ཚང་མས་སྐྱོང་བ་མཛད་ཅེས་སི་ཕི་ཡ། དེ་ནི་སངས་རྒྱས་དང་དེ་ནི་དེ་ཡི་ཐུགས་སྲས་བྱང་ཆུབ་སེམས་དཔའ་དེ་ནི་ང་དང་བླ་མ་དགེ་བའི་བཤེས་གཉེན། འོ་དེ་ནི་ངེད་ཅག་ཚང་མའི་སྐུ་མདུན་ལ་དེ་ནི་དཔང་པོ་བཅོས་ཏེ་ཀ་བོ་འགྲོ་བ་སེམས་ཅན་ཐམས་ཅད་དེ་ནི་མཐར་ཐུག་གི་བདེ་བ་རྫོགས་པར་མངོན་པར་རྫོགས་པ་སངས་རྒྱས་ཀྱི་གོ་འཕང་རིན་པོ་ཆེ་དེ་ནི་ང་དང་ཐོབ་ཅེས་སི་ཕི་ཡ་ཁས་བླངས་དང་། དེ་ནི་ཁས་བླངས་པ་མ་ཚད་པའི་བར་དུ་གནས་སྐབས་ལྷ་མིའི་བདེ་སྐྱིད་གོ་འཕང་རིན་པོ་ཆེ་དེ་ནི་ཐོབ་ཅེས་དེ་ནི་དེ་བོའི་ཕི་ཡ་དེ་ནི་ངས་མགྲོན་དུ་འབོད་ཚར་ཏེ་ཡིན། ད་དེ་ཡིན་པ་སང་ན་དེ་ནི་འདོད་ཁམས་དང་གཟུགས་ཁམས་དང་གཟུགས་མེད་ཁམས་དང་བཅས་པའི་ལྷ། དེ་ནས་ལྷ་མ་ཡིན་ལ་སོགས་པ། དེ་ནས་དེ་ན་གཙོ་བོ་ད་དེ་མ་ཚད་པའི་མི་དང་དམྱལ་བ་ཡི་དྭགས་དུད་འགྲོ། ད་མདོར་ན་དེ་ནས་རིགས་དྲུག་གི་དེ་ནས་ང་དང་འདུས་ཏེ་ཡོད་མཁན་ནི་སེམས་ཅན་ཚང་མ་དེ་ནས་སེམས་མི་ནང་གོ་བ་ཁྱེད་དེ་ན་དགའ་བ་སྒོམ་ཤིག་གི། ཁྱེད་ཅག་ཚང་མའི་གནས་སྐབས་དང་མཐར་ཐུག་གི་བདེ་བའི་གི་དོན་བོ་ཁྱེད་དེ་ན་ངས་དེ་ནས་བཀའ་བོ་སྒྲུབ་པར་ཅོ་ཅེས་སི་ཕི་ཡ་ཁས་ལེན་ཅོས་ཏེ་ཡིན་པ་སང་ན། དེ་ནས་ང་ཁས་ལེན་ཅོ་མཁན་ནི་བྱང་ཆུབ་པའི་སེམས་དཔའ་ངས་དེ་ནས་ཁྱེད་ཅག་ཚང་མ་ཁྱེད་དེ་ན་དེ་ནས་དོན་དག་ཅིག་གི་ཕི་ཡ་ཁས་ལེན་ཅོས་ཏེ་ཡིན། ཁྱེད་ཅག་ཚང་མའི་ཕི་ཡ་ངས་འབད་བརྩོན་ཅོས། ཁྱེད་ཅག་ཚང་མའི་ཕི་ཡ་ངས་བྱང་ཆུབ་པའི་སེམས་རྒྱུད་ལ་སྐྱེས་ཏེ་ཡིན། འོ་ད་དེ་སོང་པ་སང་། ད་ཁྱེད་ཅག་རང་ཚང་མའང་དེ་ནས་ངས་བྱང་ཆུབ་པའི་སེམས་རིན་པོ་ཆེ་སྐྱེ་མཁན་པོ་ལ་དགའ་བ་སྒོམ་པ་མ་ཚད་པས་ཁྱེད་ཅག་རང་ཚང་མ་དེ་ནས་བདེན་པའི་བག་ཡོད་པ་ཅོས་ཤིག། དེ་ནས་ང་དང་ད་བདེན་པའི་ཆོས་མཆོག་སངས་རྒྱས་སི་གསུང་བ་མཛད་མཁན་ནི་ལམ་ནང་འབྲེལ་ཡོད་མཁན་ནི་ཙམ་ཉན་མཁན་ཅིག་ཡོང་ཅེས་སི་ཕི་ཡ། དེ་ནས་ང་དང་འབད་བརྩོན་དང་མཉམ་པོ་གཙོ་བོ་དེ་ནས་ད་ཡི་ཙོགས་སི་བྱང་ཆུབ་པའི་སེམས་རིན་པོ་ཆེ་སུ་ཞིག་གིས་སྐྱེ་མཛད་དེ་ཡོད་ན་དེ་བོ་ལ་དགའ་བ་སྒོམ་ཤིག་ཧེ་ཟེར་ཏེ་ད་གཞན་དགའ་བ་སྒོམ་པ་ཞུ་མཁན་པོ་ཞུ་ཚར་ཏེ། ད་ཡིན་ནའང་མཉམ་པོ་དེ་ནས་ང་དང་ལེའུའི་གཞུང་བསྟན་པའོ། སོང་ཚར་ཏེ་ནང་མཚན་བསྟན་པ་བོ་ལ། བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་བྱང་ཆུབ་པའི་སེམས་མཆོག་གི་སྒོ་ནས་རང་གི་རྒྱུད་ནི་ཡོངས་སུ་བཟུང་བ་ཞེས་བྱ་བའི་ལེའུ་གསུམ་པའོ་གསུངས་སོ། ད་དེ་ནི་ང་དང་ལེའུ་མཚན་སྨོས་པ་བོ་ལ་ད་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ལས་བྱང་ཆུབ་སེམས་གཙོ་བོར་ཡོངས་སུ་བཟུང་བ་ཞེས་བྱ་བ་བསྟན་པ་ལེའུ་གསུམ་པའོ་གསུངས་པ་མཛད་མཁན་ནི་ལེའུ་མཚན་བསྟན་པའོ་ཡིན་ནོ། འོ་ད་དེ་ནང་མཉམ་པོ་དེ་ནི་ང་དང་བདེན་པའི་འདི་ཞག་སྔན་ལ་ད་ང་དང་ཡི་སེམས་བསྐྱེད་ཚོགས་པའི། དེ་ནི་ང་དང་ངེས་སྟོན་པ་དེ་ན་གཙོ་བོ་དེ་ནི་ང་དང་ཚོགས་གཙོ་ལས་ནང་ཚོགས་མི་དེ་ནི་ང་དང་ད་ཕོ་མོ་ལྷན་རྒྱས། འོ་ཉེ་ཆར་ཚང་མས་དེ་ནི་བདེན་པའི་ད་ཡུ་ག་ནི་མེད་པ་ལེའུ་གསུམ་པ་བོ་ཡང་བསྐྱར་ཁྱེད་རང་ཁྲིད་མོལ་ལ་མཛད་དེ་ཡང་ནས་ཡང་མོལ་ལ་མཛད་དེ་རག་དེ་སོང་པ་སང་ང་རང་བདེན་པའི་དེ་ནི་མ་དུས་ཐོབ་བྱ་ལ་མ་ཁག་པོ་ཞིག་ཆ་རུག། ད་ཡི་གཙོ་བོ་དུས་ཐོབ་བྱ་ཁག་པོ་ཆ་ནུག་ཞུ་ན་ཡང་ཁ་ཅིག་བསམ་མ་འགྲོ་ད་ཁོ་ཅིའི་ལ་ཞིག་མེད་དུ་ནི་ཁོ་ཅིའི་ཁོས་ཅིའི་རིགས་བཅོ་ཡ་མེད་དུ་བསམ་བྱ་ཞིག་ཡོང་བ་འགྲོ་ཧ་ལ་ལས། ད་ཡིན་ན་བདེན་པའི་ཁོ་ང་དང་ད་དག་སའི་གནས་སྐབས་ལ་དེ་ནི། ཁའོ་དེ་ནས་རང་རང་སོ་སོ་ཨ་དེ་ནས་འགན་ནི་ལས་ཆང་ཆུང་འགྲིག་ཡོང་འདུག་སོང་པ་སང་དེ་ནས་དེ་ཙོགས་སུ་དེ་ནས་འགན་ཡོད་མཁན་ཀུན་དེ་ནས་ཁའོ་ཡོད་ན་ཡང་དེ་ནས་ངེད་ཅག་འོ་ནས་ག་ཟུག་རེ་བ་ཅོ་མཁན་པོ་ལ་ངས་མ་ན་སྣང་མེད་མ་ན་མ་ཅོ་བ་དུས་ཕིངས་ཏེ་ཙམ་ཉན་མཁན་ད་དེ་བཞག་ན་དེ་ནས་ག་ཟུག་གི་མགོ་མ་བདུན་ཕྲག་གཅིག་གི་ནང་ཉི་མ་གསུམ་ག་ཟུག་ལའང་ཞུན་བསམ་དེ་ནས་དེ་བའང་དེ་ནས་མགོ་མ་བསམ་པ་ནང་བཞིན་ཅིག་ཞུ་མ་ཐུབ་དེ་ང་རང་བློ་ཕམ་པོ་ཙོགས་ཤིག་ཡིན། དེ་ནས་དེས་དེ་ནས་ཞག་གཉིས་ཚེ་ན་ཙམ་ཉན་མཁན་ཞུས་པིན། དེ་ནས་དེས་དེ་ནས་ད་ཞག་རེ་རེ་མིན་ན་ཧ་ལམ་ཞུ་མི་ཉན་ཅི་ཙོགས་ཤིག་ཡང་འགྱུར། སོང་པ་སང་ཡི་བོ་དེ་ནས་བདེན་པས་ད་ངེད་ཅག་འོ་ནས་ཕི་ཡ། དེ་ནས་དུས་ཙམ་ཉན་མཁན་ཅིག་ཕིངས་ཏེ་དེ་ནས་ཞུས་ཏེ་ཡིན། དེ་ནས་བདེན་པས་ངེད་ཅག་ཚང་མ་ཡོད། ཆོས་ལ་སྣང་དག་རྒྱལ་ལ་འདུག། བསླབ་པ་སློབ་གཉེར་ཅོ་ཅེས་སི་ཕི་ཡ་དེ་ནི་ང་དང་བསམ་པ་རྒྱལ་ལ་འཁོར་མཁན་མང་པོ་འདུག་ལགས་ཟེར་ན་དེ་ནི་མ་ཐད་པོ་སོང་། ཨི་ཟུག་ཡོང་གི་ཤེས་མ་ཁག་ཆེན་མོ་ནོག། ང་དང་དུས་དང་བསྟུན་ཏེ་དཔེ་ཆ་ཞིག་མ་ཤེས་ན་དེ་ནི་ང་དང་སྔན་མ་ཙོགས་མ་ནི་མེད་ནོག། ད་གཞོན་སྐྱེས་འོ་ན་དེ་བས་སང་དཔེ་ཆ་ཤེས་དགོས་ཤེས་མ་ཁག་ཆེན་མོ་ནོག། དུས་དང་བསྟུན་ཏེ་དཔེ་ཆ་མ་ཤེས་ཡ་ང་ཅག་སློབ་སྦྱོང་ཅོ་ཡ་ང་ཅག་ཌིག་རི་ཅོ་མཁན་ཡིན་ཟེར་ན་དེ་ནི་ཅང་དཔེ་ཆ་མ་ཤེས་ན་ཅང་ཧ་ལས་ཡུལ་ཅང་མེད་ཀྱང་ཌིག་རི་ཅོ་ན་ཡང་དང་དེ་ནི་ཡང་དྲང་པོ་མ་བཤད་པས། དེ་ཡང་འཇིག་རྟེན་ནས་ཌིག་རི་ཞིག་ཅོས་ཏེ་ནོག། མ་ནི་འཇིག་རྟེན་ལས་འདས་པའི་ཌིག་རི་བོ་ཅོ་མ་ཐུབ་པ་ནོག། གཙོ་བོ་དེ་ནི་བདེན་པའི་ཨ་མའི་ཕྲུ་གུ་ཁྱོད་དུ་ཡོད་ན་འཇིག་རྟེན་ནས་ཌིག་རི་ཙམ་མིན་པར་འཇིག་རྟེན་ལས་འདས་པའི་ཌིག་རི་ཅོ་སོང་བ། འོ་དེ་བོ་དེ་ནི་ཅོ་ཐུབ་ན་མ། ཨ་མའི་ཕྲུ་གུ་དེ་བོ་ཡིན་ནོག། ཨ་མའི་བུ་ཚ་དེ་བོ་ཡིན་ནོག། འོ་ཀ་བོ་ང་དང་དེ་ནི་ཅིག་གི་འཇིག་རྟེན་ནས་དེ་ནི་དེ་ཀ་བོ་ལམ་མི་འགྲོ་སྟངས་ཅིག་བསླབ་པ་སློབ་གཉེར་གཅིག་པུ་ཙམ་མིན་པ་དེ་ནི་བདེན་པའི་ཅིག་ནང་ཆོས་དང་འབྲེལ་ཡོད་མཁན་ནི་རྒྱལ་ལ་ཅིག་སྦྱངས་པ། མཛད་ཐུབ་ན་དེ་ནི་དེ་བོ་མ་ཁྱོ་བ་ཡིན་ནོག་ཅུ། སོང་པ་སང་ཡོང་ཆ་ཅན་ནི་དུས་ལ་དེ་ནི་ང་དང་གཞོན་ནུ་འོ་ན་ན་སང་ཕྱག་དཔེ་མཁྱེན་དགོས་ཤེས་མ་ཁག་ཆེན་མོ་ནོག། ཕྱག་དཔེ་མཁྱེན་པ་མ་ཚད་པའི་དེ་ནི་ཕྱག་དཔེ་ཉམས་ལེན་པོ་གཞོན་ནུ་འོ་ནི་ཤེས་པའི་ཐོག་ནས་ཉམས་ལེན་ཅོ་ཅན་ནོག་མེད་ནི་ང་དང་བུ་ཚར་ཁ་ནས་ང་ནི་དེ་ནི་ང་དང་རྒྱུས་མ་ནི་མ་ཆ་ཧ་མ་ནི་མ་གོ་བ་ཅོ་མཁན་པོ་ཅོ་བ་མ་ནོག་གཞོན་ནུ་འོ་ནི། འོ་དེ་སོང་པ་སང་དེ་ནི་ངེད་ཅག་འོ་ལ་མ་ཐུགས་སྣང་ཆེན་མོ་འདུག། དེ་ནི་དེ་ཡོད་མཁན་ནང་བཞིན་ནི་ད་ང་ཞེ་ཙམ་ཉན་མཁན་ཅིག་འབད་བརྩོན་བཅོས་ཏེ་ཞུས་ཏེ་འཇུག། སོང་པ་སང་ཨིན་ན་གཙོ་བོ་དེ་ནི་ང་གཅིག་པོ་ཙམ་མིན་པ་ཨིན་ན་གསུང་ཆོས་སྤེལ་ལ་མཛད་མཁན་མ་མང་པོ་འདུག། དེ་ནི་ཁོང་ངོ་ནས་མ་ནས་དུས་སུ་མ་ཕིངས་ཏེ་མཛད་ད་ནོག། འོ་དེ་བོ་ངེད་ཅག་རིན་མེད་མ་ནས་ཞུ་བ་མ་མཛད། དེ་ནི་དེ་བོ་རིན་མེད་བཅོ་ན་འོས་པ་མ་ནས་འགྱུར་ར་མི་རུག་ཅེས་ཞུ་ན་སངས་རྒྱས་སི་ཆོས་ཟེར་མཁན་པོ་ལས་སླ་མོ་ཞིག་མ་ནས་མེན་ནོག། སངས་རྒྱས་སི་ཆོས་པོ་དེ་ནི་བདེན་པའི་མ་ནེ་དཀའ་ངལ་འོ་བརྒྱལ་ཆེན་མོ་ཞིག་བསྣམས་ཏེ་དེ་ནི་ཕི་ལོག་ག་ད་སློབ་པ་སློབ་གཉེར་ཅོ་མཁན་ཞིག་ཙོགས་ཤིག་ཡིན་ནའང་དག་ས་ང་དང་ཕི་ལོག་ག་ཡོངས་ཏེ་དཀའ་ངལ་བར་དོ་མང་པོ་ཞིག་ཁུར་ཏེ་མིག་ནས་མཆི་མ་མང་པོ་ཞིག་བིངས་ཏེ་དེ་ནི་སེམས་མི་ནང་ནས་ཁྱེད་ལྟ་ན་དེ་ནི་བདེན་པའི་ང་དང་གདོང་ལེན་མང་པོ་ཞིག་ཅོས་ཏེ་མ་ནེ་ཨི་ཙོགས་སུ་དེ་ནི་ང་དང་ཆོས་སི་ཚིར་ཀའང་ལ་མཐར་སྐྱེལ་ཆ་ཐུབ་བ་མ་ནོག། སོང་པ་སང་དེ་མཐར་སྐྱེལ་ཆ་མཁན་པོ་དེ་ནི་ངེད་ཅག་འོང་ལ་མ་དགོས་འཛོམས་ཆེན་མོ་འདུག་བསམ་སྟེ་ཐུགས་ན་དེ་ནི་བདེན་པའི་བརྩེ་བ་ན་མཉམ་པོ་སལ་ལ་མཛད་མཁན་ནི་དགེ་བའི་བཤེས་གཉེན་གུན་ནི་གསུང་ཆོས་པོ་ངེད་ཅག་ཚང་མས་རིན་མེད་ཅོ་བ་མ་མཛད། ཨི་གསུང་ཆོས་པོ་དེ་ནི་བདེན་པའི་ང་དང་དེ་སྲིད་དེ་ཐོག་པའི་ཁ་ནས་ང་དང་མི་ཁ་ཅིག་གི་དེ་ཨ་ཟུག་ཅོ་མཁན་ཙོགས་ཤིག་མེན་ནོག། ཀ་བོ་ང་དང་ད་གཏམ་བཤད་ཅོ་མཁན་ཅིག་ཙོགས་ཤིག་མ་ནེ་མེན་ནོག། སྲིད་དེ་ཐོག་པའི་ཁ་ནས་གཏམ་བཤད་ཅོ་མཁན་པོ་གནས་སྐབས་པའི་རིང་ཡིན་ནོག་ཁོ། དེ་བོ་ང་དང་དེ་ནི་ཅང་ཆོས་སི་ཐོག་པའི་ཁ་ནས་བཤད་ན་ཁོ་ཅང་དེ་བོ་ཧ་ལས་རྒྱུ་ཅང་མེད་ཀྱག། ཡིན་ན་ཨི་བོ་ཆོས་སི་ཐོག་པའི་ཁ་ནས་ང་དང་གསུང་ཆོས་ཤིག་སྤེལ་པ་སང་དེ་ནི་དེ་བོ་དེ་ནི་མ་རྩ་ཆེན་མོ་ནང་ནས་ཆེན་མོ་ནོག་ཞུ། ཨི་བོ་ངེད་ཅག་ཐོབ་ཅེས་མེན། ཡང་ནས་ཡང་མི་ཚེ་གཅིག་གི་ནང་ཐེངས་མ་གཅིག་མ་ནེ་ཨི་བོ་ཞུ་ཅེས་མ་ཐོབ་ནའང་མ་སྐལ་བ་བཟང་པོ་ཨི་བོ་སྐྱེ་བ་སྔོན་མ་ང་དང་ཚང་མ་ལས་དང་སྨོན་ལམ་མཐུ་དང་ནུས་པ་བསམ་གྱིས་མི་ཁྱབ་པ་དེ་ལ་བརྟེན་ཏེ་བྱུང་སྟེ་ནོག་མེན་ནི་རྒྱུས་མེད་རྐྱེན་མེད་ལ་དེ་ནི་ང་དང་ཧུན་མེད་ལ་ང་དང་ཐོབ་སོང་མཁན་ཅིག་དེ་ཟུག་ཞིག་མ་ནེ་མེན་ནོག། འོ་དེ་སོང་པ་དེ་ཚང་མ་ཐུགས་ཡིད་ལ་བོར་ར་མཛད་དེ་དེ་ནི་ངེད་ཅག་ཚང་མས་རིན་མེད་ནང་སྣང་མེད་མ་ནེ་མ་ཅོ་བ་དེ་ནི་ཙམ་ཉན་མཁན་ཨི་བོ་ཚང་མ་ས་ན་མཛད་ཟེར་ཏེ་ཞུ་ཅེས་ཡིན། དེ་ནི་དེ་ན་མཉམ་པོ་མཉམ་པོ་ད་བདེན་པའི་ཨི་དེ་ནི་ང་དང་གསུང་ཆོས་སྤེལ་མཁན་ཚང་མ་དེ་ནི་ཀ་བོ་ང་དང་མདང་དེ་རིང་དྲ་རྒྱ་བརྒྱུད་དེ་རྒྱ་ལ་ཅོས་སེ་ཉ་ར་ཅོ་མཛད་མཁན་ཡུ་ཊུབ་ཀུན་ནི་ནང་ཉ་ར་ཅོས་ཏེ་བོར་ར་མཛད་དེ་འདུག། དེ་ནི་དེ་བོ་ནི་ནང་ངེད་ཅག་ཚང་མ་འབྲེལ་ཅོས་ཏེ་ཙམ་ཉན་མཁན་དུས་ཐོབ་པ་ན་མཉམ་པོ་གཟིགས་ཐུབ་ན་དེ་ནི་མི་ཚེ་ནང་ང་རང་དཀའ་ངལ་བར་དོ་ཅི་ཞིག་ཡོང་ན་དེ་ཚང་མ་གདོང་ལེན་པོ་ཨི་ན་ཐོག་པའི་ཁ་ནས་ཅོ་ཉན་ཅེས་ཡོད་དེ་ནོག། འོ་དེ་ཟུག་ག་དེ་ནི་ངེད་ཅག་ཚང་མས་འབད་བརྩོན་ཅོ་ཅེས་སི་ཕི་ཡ་སྐུལ་མ་ནང་མཉམ་པོ་ད་གཙོ་བོ་དེ་ནི་ཨི་བའི་གནས་སྐབས་པའི་དེ་ནི་ང་རང་ཨི་ད་འགྲེལ་པ་སྣ་ཁ་གསུམ་ཙམ་ཞིག་མ་ནེ་ལྟ་ཅེས་མ་སོང་། དེ་སོང་པ་སང་འགྲེལ་པ་སྣ་ཁ་གསུམ་ཙམ་ཞིག་ག་འགྲེལ་ཏེ་དེ་ནས་ཙམ་ཉན་མཁན་ཅིག་ཧ་གོ་མཁན་ཅིག་ཤེས་མཁན་ཅིག་ཞུས་ཏེ་མ་ནེ་ཡང་ང་རང་རང་ངི་དེ་ནས་ཅི་ཐད་གང་ཐད་ཅིག་བཤད་སྟངས་ཅིག་དེ་ཟུག་ཞིག་མེན། དེ་ནས་དེ་ཟུག་ཞིག་བཤད་སྟངས་ཆོག་ག་མ་ནོག། ཁ་བོ་ང་དང་དེ་ནས་ཁོང་ངོ་ནས་དེ་ནས་ཨི་ཙོམ་ཉམས་ལེན་ནི་ཐོག་པའི་ཁ་ནས་གསུང་མཁན་པོ། དེ་ནས་ང་དང་དེ་ནས་ཉམས་ལེན་མེད་མཁན་ནི་མི་ཞིག་གིས་དེ་ནས་བཤད་ད་ཡོད་ནའང་དེ་ནས་ཅི་ཐད་གང་ཐད་ཅོ་ཅེས་མ་ནེ་མེད་དེ་ནོག། སོང་པ་སང་ཙམ་ཉན་མཁན་ཅིག་ག་ཟུག་ཞིག་གི་ཐོག་པའི་ཁ་ནས་གསུངས་ཟེར་ནས་བསམ་སྟེ་དཔེ་ཆ་ཚང་མ་ལྟས་ཏེ་ཀློག་སྟེ་དེ་ནས་དེ་བའི་ཁ་ནས་བསམ་པ་ཞིག་བཏང་སྟེ་ཞུས་ཏེ་མེད་ནི། འོ་ད་དེ་ནི་ང་དང་ཅི་ཐད་གང་ཐད་ཅིག་ཞུ་ཅེས་མེད་ཀྱང་ཨི་གཅིག་པོ་ཙམ་མིན་ལ་དཔེ་ཆ་ཁྲིད་མཁན་སུ་དང་སུ་ཞིག་ཡིན་ན་དེ་ཚང་མ་ཙོགས་སེ་ནོག་ཞུ། སོང་པ་སང་ངེད་ཅག་ཚང་མས་རིན་མེད་ནང་སྣང་མེད་མ་ནེ་མ་ཅོ་ཨ། དེ་ནས་དེང་བཞིན་ལ་དེ་ནི་ང་དང་ཆོས་ཚང་མ་རྒྱ་ལ་ཅོས་ཏེ་ཞུ་བ་མཛད་ཟེར་ཏེ་ཞུ་ཅེས་དང་། ད་དེ་ནི་ང་དང་དེ་ཞག་སྔ་ནས་ཕར་ལ་དང་ས་ཚགས་པ་ཙམ་ཞིག་ག་བྱང་ཆུབ་སེམས་དཔའི་སྤྱོད་འཇུག་ཞུས་ཏེ་དགེ་བ་དེ་ནི་ཙམ་ཞིག་བསགས་ཏེ་ཡོད་ངེད་ཅག་ཚང་མས། དེ་མ་ཚད་པའི་དེ་ནི་ཁྲིད་མཁན་ནི་ཐོག་པའི་ཁ་ནས་དགེ་བ་ཙམ་ཞིག་བསགས་ཏེ་ཡོད་ན་ཚང་མ་གཅིག་ཏུ་སྤུངས་ཏེ་དེ་ནི་བདེན་པའི་ང་དང་ད་བསྟན་པ་ནང་སེམས་ཅན་ལ་དེ་ནི་ང་དང་འགྲོ་དོན་ལ་བསམ་བཞིན་སྲིད་པར་སྐྱེ་བ་བཟུང་སྟེ་ཡོད་མཁན། དེ་ནི་དེ་ཙམ་དུ་མ་ཟད་པའི་དེ་ནི་བསྟན་པ་དེ་ང་དང་ཞབས་ཕྱི་ཞུ་མཁན། འོ་ད་དེ་ནི་དེ་ཚང་མ་དེ་ནི་སེམས་ཅན་ཚང་མར་བདེ་སྐྱིད་ཡོང་ཅེས་དང་བསྟན་པ་དེ་ནི་ང་དང་ཡུན་རིང་དུ་གནས་ཅེས་སི་ཕི་ཡ་བསྔོ་བ་སྨོན་ལམ་ནང་མཉམ་པོ། འོ་ད་དེ་ནི་དེ་རིང་འདི་ལན་པའི་ཁ་ནས་མཚམས་བོར་ཏེ་ད་ལེའུ་གསུམ་པ་ཆ་ཚང་ཞིག་ཞུ་གྲུབ་སོང་། འོ་ད་དེ་ནི་ཆེ་ཨི་ན་ཕི་ཡ་སྐུལ་མ་མཛད་མཁན་ནང་དེ་ནི་དེ་ཚང་མའི་དགེ་བ་ཙམ་ཞིག་བསགས་ཏེ་ཡོད་མཁན་ཚང་མ་གཅིག་ཏུ་སྤུངས་ས་དེ་ནི་སེམས་ཅན་ཐམས་ཅད་ཀྱི་དོན་དུ་བསྔོ་ཅེས་དང་མཉམ་པོ་མཉམ་པོ་ད་དེ་རིང་བརྟན་བཞུགས་ལེགས་པར་གྲུབ་པ་ཡིན། ཞུ་ས་བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག།